ܫܠܡܐ ܥܠܘܟܘܢ ܐܚܬܘܢ ܡܘܚܒ̈ܢ، ܕܟܠ ܥܕܢܐ ܝܬܘܢ ܚܙܝܢ̈ܢ ܘܫܡܥܢ̈ܢ ܘܗܝܪ̈ܢܢ. ܐܕܝܘܡ ܒܬ ܡܩܪܒܚ ܠܐܝܩܪܘܟܘܢ ܚܕ ܙܘܠ ܚܙܘܐ ܒܫܡܐ ܕܝܠܘܦ̈ܐ ܘܡܠܦܢ̈ܐ ܕܠܫܢܐ ܐܬܘܪܝܐ ܒܡܕܪܫܝܬܐ ܕJönköping، Sweden. ܐܝܢܐ ܡܢ ܩܕܡ ܚܙܝܬܐ ܕܐܗܐ ܙܘܠ ܚܙܘܐ ܕܝܠܗ ܢܝܐ ܡܢ ܐܬܪܐ ܕSweden ܘܡܕܝܢܬܐ ܕJönköping، ܒܥܝܢ ܚܕܐ ܡܘܕܥܢܘܬܐ ܟܪܝܬܐ ܝܗܒܢ ܠܦܘܬ ܐܗܐ ܐܡܦܘܪܐ. ܐܚܢܢ ܐܬܘܪ̈ܝܐ ܪܒܐ ܓܗ̈ܐ ܟܐ ܡܦܠܚܚ ܠܐܗܐ ܡܬܠܐ، ܟܡܐ ܕܚܕ ܐܝܠܢܐ ܕܛܒܐ ܝܗܒܠ ܛܥܘܢܬܐ، ܚܕ ܗܕܟܐ ܪܫܗ ܟܐ ܟܐܦ. ܐܗܐ ܡܬܠܐ ܟܐ ܡܦܠܚܚ ܠܗ ܩܐ ܕܐܢ ܦܪܨܘܦܐ ܕܗܘܝ ܫܩܝܠܐ ܝܢ ܩܘܒܠܐ ܚܕ ܕܪܓܐ ܫܘܬܦܝܐ، ܡܪܕܘܬܢܝܐ، ܦܘܠܝܛܝܩܝܐ ܝܢ ܬܘܕܝܬܢܝܐ ܓܘܢܐܝܬ ܓܘ ܐܘܡܬܐ ܕܓܢܢ ܝܢ ܒܪܐܝܬ ܓܘ ܬܒܝܠ. ܐܚܟܝ ܟܐ ܚܬܪܝ ܫܬܒܗܪܝ ܒܓܢܝܗܝ ܘܐܚܪܢܐ ܠܐ ܓܫܩܝ ܬܚܘܬ ܐܩܠܝܗܝ ܘܠܐ ܚܒܛܝ ܓܘ ܐܢܫ̈ܐ ܝܕܥܝ̈ܐ. ܩܐ ܗܕܟܐ ܦܪܨܘܦܐ ܟܐ ܐܡܪܚ ܐܝܟ ܬܢܝܬ ܡܢ ܦܘܙܐ ܕܦܝܠܐ ܢܦܝܠܐ ܝܢܐ. ܠܐ ܡܨܬ ܡܬܢܬ ܠܗܘܢ، ܠܐ ܡܨܬ ܩܪܒܢܬ ܥܠܝܗܝ ܘܠܐ ܕܪܝ ܫܠܡܐ ܥܠܘܟ ܘܠܐ ܩܒܠܝ ܫܠܡܐ. ܒܘܩܪܐ ܒܐܬܝܐ ܝܠܗ، ܩܡܘܕܝ ܗܕܟܐ ܒܗܘܝܐ ܝܠܗ؟ ܡܣܒܒ ܫܘܒܗܪܐ، ܐܢܝܘܬܐ، ܪܡܘܬܐ ܒܓܠܒܐ ܝܢܐ ܥܠ ܢܦܫܐ، ܥܠ ܟܝܢܐ ܐܢܫܝܐ ܕܗܕܟܐ ܦܪܨܘܦܐ. ܕܪܚܩܘܢܐ ܝܢܐ ܡܢ ܛܒܬܐ، ܡܢ ܪ̈ܚܡܐ ܘܡܢ ܐܢܫܘܬܐ. ܐܢܝܘܬܐ ܓܪܘܘܣ ܘܬܪܬܘܒܐ ܝܠܗ ܓܘ ܓܘܫܡܐ ܐܢܫܝܐ ܕܐܝܬܠܗܘܢ. ܐܝܢܐ ܓܘ ܐܘܡܬܢ ܐܬܘܪܝܬܐ ܐܫܘܪܝܬܐ ܐܝܬܠܢ ܐܦ ܐܢܫ̈ܐ ܪܒܐ ܝܠܝܦ̈ܐ ܘܦܪܡܝܢ̈ܐ، ܡܠܝܐ ܡܢ ܚܟܡܬܐ ܘܩܘܒܠܐ ܝܢܐ ܕܪ̈ܓܐ ܥܠܝ̈ܐ ܓܘ ܫܘܬܦܘܬܐ، ܗܪ ܡܐܟ ܕܗܘ ܐܝܠܢܐ ܟܡܐ ܕܒܪܝܡܐ ܘܡܢܬܘܝܐ ܝܢܐ ܓܘ ܒܪܛܢܬܐ ܘܝܗܒܠܬܐ ܕܛܥܘܢܝܬ̈ܐ ܒܣܝܡ̈ܐ ܘܗܢܝ̈ܐ ܩܐ ܬܫܥܝܬܐ ܘܡܪܕܘܬܐ ܕܐܘܡܬܢ. ܚܕ ܗܕܟܐ ܙܐ ܡܟܘܦܐ ܝܢܐ ܪܫܐ ܩܐ ܦܘܠܚܢ̈ܐ ܐܘܡܬܢܝ̈ܐ، ܡܪܕܘܬܢܝ̈ܐ ܘܚܝܠܢܬܐ ܕܝܠܢ ܘܒܢܬܢ ܚܡܬܢ، ܩܕ ܩܘܕܡܐ ܒܬ ܗܘܝ ܥܒܘܕ̈ܐ ܡܕܒܪܢ̈ܐ ܩܐ ܡܣܩܠܬܐ ܕܫܡܢ، ܠܫܢܢ ܘܐܝܬܘܬܢ ܓܘ ܡܬܥܡܪܢܝܬܐ. ܐܝܟ ܕܐܡܝܪܢ، ܐܝܬܠܢ ܚܕ ܙܘܠ ܚܙܘܐ ܡܢ ܝܠܘܦ̈ܐ ܘܡܠܦܢ̈ܐ ܕܠܫܢܐ ܐܬܘܪܝܐ ܒܡܕܪܫܝܬܐ ܕJönköping، Sweden. ܐܗܐ ܙܘܠ ܚܙܘܐ ܗܘܕܪܗ ܝܢܐ ܡܠܦܢܐ ܣܦܪܐ ܡܚܘܪܐ ܪܒܝ ܡܝܟܐܝܠ ܡܡܘ ܒܡܕܝܢܬܐ ܕJönköping، Sweden، ܘܪܒܝ ܣܡܝܪ ܚܘܫܒܐ ܡܠܦܢܐ ܕܡܟܢܫܢܝܬܐ ܒܝܬ ܨܘܒܐ ܕܠܝܢܝܘܣ ܓܘ ܡܕܝܢܬܐ ܕܘܟܚܘ ܒܐܬܪܐ ܕSweden. ܐܢܝ ܬܪܝܢ ܡܗܘܡܢ̈ܐ ܘܝܩܝܪ̈ܐ، ܪܒܝ ܡܝܟܐܝܠ ܘܪܒܝ ܣܡܝܪ، ܗܘ ܐܝܠܢܐ ܝܢܐ ܕܟܐ ܝܗܒܠ ܛܥܘܢܬܐ ܘܦܐܘܢ̈ܗ ܟܐ ܟܐܦܝ ܠܐܪܥܐ. ܛܘܒܐ ܠܐܢܝ ܕܡܢ ܠܒܐ ܦܘܠܚܢܐ ܝܢܐ ܩܐ ܪܘܡܪܡܐ ܕܐܘܡܬܐ، ܠܐ ܩܐ ܡܚܙܝܬܐ ܕܓܢܐ، ܐܢܐ ܘܐܢܝܘܬܐ. ܐܕܝܐ ܒܬ ܫܡܥܚ ܠܕܐܗܐ ܐܡܦܘܪܐ، ܗܝܓܗ ܥܠ ܙܘܠ ܚܙܘܐ. ܝܠܘܦ̈ܐ ܘܡܠܦܢ̈ܐ ܕܠܫܢܐ ܐܬܘܪܝܐ ܒܡܕܪܫܝܬܐ ܕJönköping، Sweden، ܒܝܕ ܪܒܝ ܡܝܟܐܝܠ ܡܡܘ. ܒܝܣܝܦܘܬ ܚܕ ܝܗܠܐ ܡܢ ܡܠܦܢ̈ܐ ܕܠܫܢܐ ܐܬܘܪܝܐ ܒܡܕܪܫܝܬܐ ܪܘܫܡܝܬܐ ܕܡܕܝܢܬܐ ܕJönköping ܒܐܬܪܐ ܕSweden، ܦܝܫܠܗ ܡܛܘܟܣܐ ܒܣܝܩܘܡܐ ܕ17 ܟܢܘܢ ܩܕܡܝܐ 2014، ܚܕ ܪܡܫܐ ܕܝܠܢܝܐ ܦܪܝܫܐ ܩܐ ܝܠܘܦ̈ܐ ܕܟܐ ܩܪܝ ܠܫܢܐ ܐܡܗܝܐ، ܡܢ ܡܫܩܠܐ ܕܓܢܬ ܫܒܪ̈ܐ ܘܛܘܪܐ ܫܪܒܝܐ ܘܗܠ ܡܫܩܠܐ ܕܡܕܪܫܬܐ ܡܬܩܕܡܢܬܐ. ܐܗܐ ܪܡܫܐ ܕܫܩܠ ܫܘܦܐ ܓܘ ܚܕܐ ܐܘܢܐ ܪܒܐ ܪܒܬܐ ܡܫܘܡܗܬܐ ܪܝܓܘܠܝܬܘ ܓܘ ܩܢܛܪܘܢ ܕܡܕܝܢܬܐ، ܝܗܘܐ ܒܕܘܡܝܐ ܕܐܘܚܕܢܐ ܕܥܡܐ ܣܘܝܕܝܐ ܕܟܐ ܦܐܫ ܡܘܪܝܙܐ ܫܢܬܐܝܬ ܩܐ ܝܠܘܦ̈ܐ ܕܠܐ ܦܘܪܫܢܐ، ܒܥܕܢܐ ܕܚܘܬܡܐ ܕܐܩܡܐ ܩܕܡܝܐ ܕܡܕܪܫܝܬܐ، ܒܦܘܪܣܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܥܡ ܙܪܩܬܐ ܕܫܢܬܐ ܚܕܬܐ، ܒܡܦܠܚܬܐ ܕܦܘܙܠ، ܟܬܠܘܬܐ، ܗܢܘ ܕܝܢ ܡܠܚܡܬܐ ܕܩܛܥܬ̈ܐ ܒܘܪܒܙܐ ܕܨܘܪ̈ܝܬܐ ܠܢܝܫܐ ܕܬܡܡܬܐ ܘܡܓܡܪܬܐ ܕܟܠ ܚܕܐ ܨܘܪܬܐ. ܘܗܪ ܒܗܝ ܥܕܢܐ ܫܪܪܬܐ ܕܛܥܠܝܬ̈ܐ ܐܚܪ̈ܢܐ ܡܗܢܝܢ̈ܐ ܩܐ ܝܠܘܦ̈ܐ. ܒܘܬ ܐܗܐ ܘܩܐ ܓܗܐ ܩܕܡܝܬܐ ܬܘܚܡܢ ܠܗܘܢ ܡܠܦܢ̈ܐ ܟܫܝܪ̈ܐ ܕܠܫܢܐ ܐܬܘܪܝܐ ܡܛܟܣܝ ܠܐܗܐ ܥܒܕܘܬܐ ܠܐ ܣܦܝܪܬܐ ܒܡܩܪܒܬܐ ܕܙܡܝܢܘܬܐ ܡܬܘܚܦܬܐ ܩܐ ܝܠܘܦ̈ܐ ܐܬܘܪ̈ܝܐ ܥܡ ܐܒܗ̈ܐ ܘܐܪ̈ܚܐ ܐܚܪ̈ܢܐ ܡܚܒܢ̈ܐ ܘܢܛܪ̈ܢܐ ܕܠܫܢܐ. ܘܕܗܘܝ ܟܠ ܚܦܝܛܘܝܬ̈ܐ ܒܠܫܢܐ ܐܬܘܪܝܐ ܠܢܝܫܐ ܕܡܪܥܫܬܐ ܒܢܚܡܬܐ ܕܠܫܢܢ ܘܚܡܝܬܐ ܐܡܝܢܐܝܬ ܘܡܚܙܝܬܐ ܕܐܠܨܝܘܬܐ ܓܘ ܚܝ̈ܐ ܫܘܬܦܝ̈ܐ. ܒܗܝ ܕܪܒܐ ܡܢ ܒܢܝ̈ ܐܘܡܬܢ ܐܒܗ̈ܐ ܕܝܠܢܐܝܬ ܟܐ ܡܚܦܠܝ ܕܡܕܥܝ ܩܐ ܒܢܘܢܝ̈ܗܝ ܒܘܬ ܕܝܠܦܬܐ ܕܠܫܢܐ ܡܘܦܠܚܐ ܓܘ ܒܝܬܐ. ܡܢܕܪܫ، ܚܕ ܣܗܡܐ ܐܚܪܢܐ ܡܢ ܝܠܘܦ̈ܐ ܟܐ ܦܪܫܝ ܠܫܢܐ ܕܗܘ ܐܬܪܐ ܕܩܪܝܐ ܝܢܐ ܓܘ ܡܕܪܫܝܬ̈ܐ ܐܝܟ ܥܪܒܝܐ ܘܦܪܣܝܐ ܘܬܘܪܟܝܐ ܘܫܪܟܐ. ܘܐܝܟ ܛܠܒܬܐ ܕܐܒܗ̈ܐ، ܟܕ ܟܠ ܚܕ ܝܠܘܦܐ ܓܠܘܝܐ ܐܝܬ ܠܗ ܙܕܩ̈ܐ ܕܝܠܦܬܐ ܕܩܪܝܬܐ ܘܟܬܒܬܐ ܒܠܫܢܐ ܐܨܠܝܐ ܘܫܪܫܝܐ ܐܝܟ ܩܢܘܢ ܕܫܘܠܛܢܐ ܕܣܘܝܕܢ ܓܘ ܡܕܪܫܬܐ ܪܫܡܝܬܐ. ܘܠܐܗܐ ܢܣܒܝܘܬܐ ܣܢܝܩܬܐ ܝܠܗ ܠܡܕܟܘܪܐ ܒܘܬ ܡܢܕܝ ܡܦܨܚܢܐ ܒܐܗܐ ܪܡܫܐ ܕܝܗܘܐ ܛܒܝܒܘܬܐ ܗܕܪܬܐ ܕܚܕ ܡܢܝܢܐ ܪܒܐ ܣܓܝ ܓܘܪܐ ܕܦܪ̈ܨܘܦܐ ܕܠܐ ܝܗܘܐ ܣܦܝܪ̈ܐ ܟܕ ܡܚܙܘܝܐ ܠܙܘܕܐ ܡܢ 300 ܓܢܬ̈ܐ ܒܫܘܬܦܬܐ ܕܐܒܗ̈ܐ ܥܡ ܝܠܘܦ̈ܐ ܒܣܘܥܪ̈ܢܐ ܡܛܘܟܣ̈ܐ ܐܠܗ ܒܐܘܪ̈ܚܬܐ ܦܪ̈ܝܫܐ ܠܢܝܫܐ ܕܡܥܕܪܬܝܗܝ ܘܫܬܦܬܝܗܝ ܒܡܩܪܒܬܐ ܕܚܠܝܘܝܬ̈ܐ ܡܫܬܚܠܦ̈ܐ. ܘܩܕ ܗܘܐ ܩܪܝܢܐ ܒܝܕܥܬܐ ܒܠܬ ܒܚܘܪܙܐ ܕܐܗܐ ܪܡܫܐ، ܡܘܩܪܒ ܠܗ ܡܠܦܢܬܐ ܓܘܠܝܬ ܐܠܝܐ ܒܫܘܪܝܐ ܡܡܠܠܐ ܕܩܒܠܬܐ ܕܒܫܝܢܐ ܒܚܕܟܡܐ ܡܐܡܪ̈ܐ ܡܗܢܝܢ̈ܐ ܘܡܥܒܕܢ̈ܐ. ܘܡܢ ܒܬܪ ܗܕܐ ܛܠܒ ܠܗ ܡܢ ܟܬܘܒܐ ܕܐܗܐ ܥܡܦܘܪܐ ܬܫܪܪܐ ܡܝܟܐܝܠ ܡܡܘ ܕܡܩܪܒ ܠܚܘܪܙܐ ܕܦܘܬܚܐ ܒܚܕܟܡܐ ܡܠܠ̈ܐ ܒܘܬ ܐܠܨܝܘܬܐ ܕܠܫܢܐ ܥܡ ܙܡܝܪ̈ܬܐ ܩܛܝܦ̈ܐ ܡܢ ܦܝܠܡܐ ܕܐܠܦܒܝܬ ܡܪܕܘܬܐ ܐܬܘܪܝܬܐ ܕܡܢܟܬܐ ܠܝܢܐ ܝܥܩܘܒܘܒܐ ܒܘܬ ܐܠܨܝܘܬ ܠܫܢܐ ܘܡܪܕܘܬܐ ܐܬܘܪܝܬܐ. ܒܐܗܐ ܥܕܢܐ ܟܢܫܐ ܛܒܝܒܐ ܗܘܐ ܠܗ ܒܚܕܐ ܓܫܩܬܐ ܕܚܘܒܐ ܘܐܝܩܪܐ، ܡܨܝܘܬܐ ܒܟܠ ܫܠܝܘܬܐ ܘܡܣܡܬܐ ܕܒܠܐ ܥܡ ܩܠܐ ܡܗܢܝܢܐ ܘܩܝܢܬ̈ܐ ܡܥܒܕܢ̈ܐ. ܡܢ ܒܬܪ ܐܗܐ ܥܒܕܘܬܐ ܦܝܫ ܠܗܘܢ ܙܡܝܢ̈ܐ ܟܠ ܝܠܘܦ̈ܐ ܥܡ ܐܒܗ̈ܐ ܕܦܩܕܝ ܘܫܩܠܝ ܠܚܠܝܘܝܬ̈ܐ ܘܐܣܝܪܐ ܥܡ ܫܬܝܬܐ ܕܝܠܢܝܬܐ ܕܥܐܕܐ ܝܕܝܥܬܐ ܒܫܡܐ ܕܓܠܘܓ. ܥܠ ܪܚܡܐ ܕܙܡܪܐ ܐܬܘܪܝܐ ܕܦܝܫܐ ܝܗܘܐ ܡܘܪܝܙܐ ܒܝܕ ܡܠܦܢܬܐ ܫܡܝܪܡ ܕܘܝܕ. ܘܩܐ ܡܓܡܪܬܐ ܕܚܘܪܙܐ ܦܩܝܕ ܠܗ ܡܠܦܢܬܐ ܐܢܝܬ ܣܘܠܝܡܢܝܢ ܘܛܠܒ ܠܗ ܡܢ ܟܠ ܝܠܘܦ̈ܐ ܕܓܡܥܝ ܓܘ ܩܢܛܪܘܢ ܕܐܘܢܐ ܠܡܫܬܦܬܝܗܝ ܒܚܕ ܡܘܪܝܐ ܕܝܗܘܐ ܡܢܝܢܝܗܝ ܙܘܕܐ ܡܢ 100 ܝܠ̈ܐ ܥܡ ܒܢܬ̈ܐ ܒܡܫܪܟܬܝܗܝ ܠܩܠܐ ܕܙܡܝܪ̈ܬܐ ܕܗܘܐ ܠܗ ܦܠܛܐ ܚܕ ܚܓܐ ܡܚܡܠܢܐ ܩܐ ܝܠܘܦ̈ܐ ܘܡܠܦܢ̈ܐ. ܡܢ ܩܕܡ ܚܘܬܡܐ ܕܚܘܪܙܐ ܚܕܘܬܐ ܪܒܬܐ ܝܗܘܐ ܩܐ ܟܠܗ ܐܢܝ ܕܗܕܝܪܝ ܗܘܘ ܡܓܘܐ ܓܘ ܛܥܘܢܬܐ ܕܡܢܬܐ ܕܡܩܪܘܒܝ ܗܘܘ ܩܐ ܡܠܦܢ̈ܐ ܡܫܬܐܠܢ̈ܐ ܡܛܟܣܢ̈ܐ ܕܗܘ ܪܡܫܐ ܟܕ ܒܛܠܒܐ ܕܗܘܝ ܡܛܘܟܣ̈ܐ ܗܕܟܐ ܚܘܪܙܐ ܒܕܥܬܝܕ ܒܐܡܝܢܘܬܐ. ܘܠܐܗܐ ܢܣܒܝܘܬܐ ܒܚܕܐ ܟܫܝܪܘܬܐ ܫܘܬܦ ܠܗ ܥܡܢ ܐܝܙܓܕܐ ܕܕܦܐ ܕܗܓܝܢܐ ܐܬܘܪܝܐ ܪܒܝ ܣܡܝܪ ܚܘܫܒܐ ܒܡܣܓܠܬܐ ܕܚܕ ܣܗܡܐ ܡܢ ܚܘܪܙܐ ܥܡ ܚܕܟܡܐ ܬܦܩܝܬ̈ܐ ܕܦܝܫ ܠܗܘܢ ܣܘܓܠܐ ܥܠ ܦܝܠܡܐ ܕܒܝܕܝܘ ܥܡ ܦܪ̈ܨܘܦܐ ܦܪ̈ܝܫܐ ܒܓܫܡܢܬܐ ܕܪܥܝܢܝܗܝ ܘܕܝܠܢܐܝܬ ܥܡ ܡܠܦܢ̈ܐ ܠܢܝܫܐ ܕܦܪܣܬܝܗܝ ܓܘ ܕܦܐ ܐܝܟ ܚܕ ܚܩܠܐ ܕܝܘܕܥܐ. ܒܚܘܬܡܐ ܘܒܫܡܐ ܕܣܝܥܬܐ ܕܡܠܦܢ̈ܐ ܡܩܪܘܒܐ ܝܘܚ ܩܘܒܠܛܝܒܘܬܐ ܪܒܬܐ ܩܐ ܡܝܩܪܐ ܣܡܝܪ ܝܠܕܐ ܒܘܬ ܡܥܕܪܬܐ ܘܕܒܚܬܐ ܒܝܗܒܠܬܐ ܕܐܘܢܐ ܠܢܝܫܐ ܕܡܦܠܚܬܗ، ܩܐ ܡܝܩܪܐ ܓܝܠܒܪܬ ܕܝܚܘ ܒܘܬ ܦܘܠܚܢܐ ܩܫܝܐ ܠܡܥܕܪܬܢ. ܘܠܟܠܗ ܦܪ̈ܨܘܦܐ ܕܝܗܘܘ ܡܥܕܪܢܐ ܩܐ ܡܢ ܫܘܪܝܐ ܕܚܘܪܙܐ ܘܗܠ ܚܘܬܡܐ. ܐܬܘܪܝܐ ܝܠܗ، ܓܪܓ ܟܠܘܟܘܢ ܥܠ ܚܕ ܐܩܠܐ ܟܠܝܬܘܢ. ܥܠ ܚܕ ܐܩܠܐ ܓܪܓ ܟܠܝܬܘܢ. ܗܕܟܐ ܐܚܕܝ. ܐܘܟܝ، ܒܛܠܒܢ ܚܕ ܟܦܐ ܚܝܠܢܐ ܩܐ ܟܠܘܟܘܢ، ܣܒܒ ܟܠܘܟܘܢ ܩܪܡ ܠܘܟܘܢ. ܐܕܝܐ ܒܥܝܢܐ ܐܢܝ ܝܠ̈ܐ ܙܥܘܪ̈ܐ ܕܝܢܐ ܠܐܟܐ ܕܒܩܝ ܚܕܟܐ. ܪܒܝܬܐ ܫܡܝܪܡ، ܟܠ ܚܕ ܕܒܩ ܒܬܪ ܪܒܝܬܐ ܫܡܝܪܡ، ܥܒܕܝܬܘܢ ܚܕ ܚܕܟܐ ܓܘܪܐ، ܚܕ ܪܩܕܐ ܐܚܪܝܐ ܒܬ ܪܩܕܚ ܠܗ، ܚܪܬܐ ܒܬ ܐܙܚ ܐܝܬܠܢ ܚܕ ܙܡܪܬܐ ܩܕ ܙܡܪܚ. ܟܠܘܟܘܢ ܬܝܡܘܢ ܐܝܕܐ ܕܫܡܝܪܡ ܕܒܩܘܢ ܠܗ. ܬܝܡܘܢ ܓܘ ܚܕܟܐ. ܦܪ̈ܓܢܢ ܡܘܚܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܗܕܝܐ ܟܠܝܐ ܝܘܢ ܥܡ ܪܒܝ ܡܝܟܐܝܠ ܡܡܘ، ܡܠܦܢܐ ܕܠܫܢܐ ܐܬܘܪܝܐ ܓܘ ܚܕܐ ܡܢ ܡܕܪ̈ܫܝܬܐ ܪ̈ܘܫܡܝܐ ܕܡܕܝܢܬܐ ܕܝܘܢܫܘܦܝܢܓ. ܗܕܝܐ ܟܠܝܐ ܝܘܚ ܓܘ ܚܕ ܐܘܢܐ، ܘܐܝܟ ܕܒܚܙܝܐ ܝܘܚ ܒܬܪ ܚܨܢ ܚܕ ܡܢܝܢܐ ܕܥܡܢ ܐܬܘܪ̈ܝܐ ܡܢ ܙܥܘܪ̈ܐ ܘܓܘܪ̈ܐ ܟܦܝܫܐ ܝܢܐ ܠܐܟܐ. ܗܕܝܐ ܒܬ ܛܠܒܢ ܡܢ ܪܒܝ ܡܝܟܐܝܠ ܕܝܗܒܠ ܠܢ ܚܕܐ ܡܕܥܢܘܬܐ ܟܪܝܬܐ ܩܐ ܡܘܕܝ ܐܢܝ ܐܢܫ̈ܐ ܟܦܝܫܐ ܝܢܐ ܠܐܟܐ ܘܒܘܬ ܐܢܝ ܥܒܕܘܬ̈ܐ ܝܢ ܟܫܝܪ̈ܘܬܐ ܦܝܫܐ ܝܢܐ ܥܒܝܕܐ ܒܕܐܗܐ ܪܡܫܐ. ܪܒܝ ܡܝܟܐܝܠ، ܦܩܕܘܢ ܗܒܠ ܠܢ ܚܕܐ ܡܕܥܢܘܬܐ ܟܪܝܬܐ. ܒܣܝܡܐ ܪܒܐ ܪܒܝ ܣܡܝܪ ܠܐܗܐ ܡܩܪܒܬܐ ܕܡܘܩܪܒ ܠܘܟ ܩܬܢ. ܗܠܒܬ ܡܢܕܝ ܩܕܡܝܐ ܒܬ ܐܡܪܚ ܠܗ ܒܫܝܢܐ ܝܘܬ ܐܬܝܐ ܡܢ ܡܕܝܢܬܐ ܕܘܟܟܘ، ܓܪܝܫܐ ܝܘܬ ܕܐܗܐ ܙܚܡܬ ܕܐܘܬܐ، ܩܐ ܡܬܚܐ ܕܚܕ ܣܥܬ ܦܠܓܐ ܝܢ 2 ܣܥܬ̈ܐ، ܐܘܦܢ ܝܠܗ ܚܫܟܐ ܥܡ ܛܢܐ، ܐܝܢܐ ܗܪ ܡܛܝ ܠܘܟ ܣܠܡܬ ܠܕܐܗܐ ܡܕܝܢܬܢ. ܒܘܬ ܕܐܗܐ ܒܘܩܪܘܟ ܝܗܘܐ ܒܘܬ ܕܐܗܐ ܓܡܥܬܐ ܝܢ ܟܦܫܬܐ ܕܝܬܘܢ ܒܚܙܝܐ ܩܘܪܒܐ ܠ200 ܗܠ 300 ܦܪ̈ܨܘܦܐ ܡܢ ܝܠܕ̈ܐ ܙܥܘܪ̈ܐ ܥܡ ܐܒܗ̈ܝܗܝ ܓܡܝܥܐ ܝܢܐ ܓܘ ܕܐܗܐ ܐܘܢܐ. ܐܝܟ ܕܝܬܘܢ ܒܚܙܝܐ ܒܬܪ ܚܨܝ ܗܠܒܬ. ܗܕܝܐ ܒܡܛܝܐ ܝܘܚ ܠܚܘܬܡܐ ܕܐܗܐ ܚܘܪܙܢ ܕܐܗܐ ܪܡܫܐ. ܐܗܐ ܬܚܡܢܬܐ، ܕܐܗܐ ܦܘܪܣܐ ܗܘܐ ܠܗ ܡܢ ܚܕܟܡܐ ܡܠܦܢ̈ܐ ܕܠܫܢܐ ܝܡܝܐ، ܠܫܢܐ ܐܡܗܝܐ، ܠܫܢܐ ܐܬܘܪܝܐ، ܕܦܝܫ ܠܗ ܡܘܩܪܒܬܐ ܚܕܐ ܒܥܘܬܐ ܩܐ ܐܣܟܘܠܝ̈ܐ ܕܐܝܬܠܢ، ܝܥܢܝ ܝܠܘܦ̈ܐ ܕܐܝܬܠܢ ܓܘ ܡܕܪ̈ܫܝܬܐ ܦܪ̈ܝܫܐ ܦܪ̈ܝܫܐ، ܡܢ ܓܢܬ ܫܒܪ̈ܐ ܗܠ ܡܕܪܫܬܐ ܡܬܩܕܡܢܬܐ، ܕܦܝܫ ܠܗܘܢ ܙܡܝܢܐ ܝܢ ܟܝܕܐ ܩܕ ܗܙܪܝ، ܘܗܠܒܬ ܬܡܐ ܦܝܫ ܡܛܘܟܣܐ ܝܢ ܡܘܪܝܙܐ ܚܕ ܚܘܪܙܐ ܩܐ ܐܢܝ ܝܠܕ̈ܐ ܙܥܘܪ̈ܐ، ܘܒܬ ܚܙܝܬܘܢ ܡܢ ܒܬܪ ܗܕܐ ܚܕܟܡܐ ܡܢ ܠܘܩܛ̈ܐ، ܕܪܒܝ ܣܡܝܪ ܗܠܒܬ ܡܣܘܓܠܐ ܠܗ ܓܘ ܕܐܗܐ ܦܝܠܡܐ. ܡܢܕܝ ܕܒܥܝܚ ܡܕܥܚ ܠܗ ܩܕ ܐܗܐ ܝܗܘܐ ܓܗܐ ܩܕܡܝܬܐ ܕܦܝܫ ܠܗ ܡܛܘܟܣܐ ܐܗܐ ܪܡܫܐ. ܠܐ ܝܘܚ ܣܦܝܪ̈ܐ ܩܕ ܗܘܐ ܠܢ ܗܕܟܐ ܡܢܝܢܐ ܓܘܪܐ، ܐܢܐ ܒܚܫܒܐ ܚܕ 150 ܓܢܬ̈ܐ، ܐܝܢܐ ܙܘܕܐ ܡܢ 200 ܠ300 ܓܢܬ̈ܐ. ܘܗܠܒܬ ܚܕܘܬܐ ܪܒܬܐ ܝܗܘܐ ܩܬܢ ܩܕ ܐܒܗ̈ܐ ܙܐ ܪܒܐ ܦܝܫ ܠܗܘܢ ܛܥܢܢ̈ܐ ܕܡܢܬܐ ܡܢ ܕܐܗܐ ܥܒܕܐ ܕܦܝܫ ܠܗ ܡܘܩܪܒܐ ܒܐܗܐ ܪܡܫܐ. ܘܐܕܝܐ ܒܚܫܒܢ ܒܐܙܠܚ ܠܚܕ ܒܘܩܪܐ ܡܢ ܚܕ ܡܢ ܪ̈ܚܡܢ ܕܝܠܗ ܠܐܟܐ، ܩܕ ܒܩܪܚ ܠܗ ܐܗܐ ܒܘܩܪܐ ܘܚܙܚ ܬܚܡܢܬܐ ܘܚܝܠܐ ܡܘܕܝ ܝܢܐ ܒܘܬ ܕܐܗܐ ܪܡܫܐ. ܪܒܐ ܨܦܝܝ، ܐܝܟ ܦܪ̈ܓܢܢ ܚܒܝܒ̈ܐ ܝܕܥܝ ܩܕ ܪܒܝ ܡܝܟܐܝܠ ܝܠܗ ܚܕ ܥܒܘܕܐ ܟܫܝܪܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܘܐܕܝܐ ܒܬ ܛܠܒܢ ܡܢ ܡܝܩܪܘܬܗ ܪܒܝ ܡܝܟܐܝܠ ܕܫܩܠ ܐܗܐ ܕܘܪܐ ܕܒܩܪܢܐ ܝܢ ܬܦܩܢܐ ܓܘ ܕܐܗܐ ܪܡܫܐ. ܦܩܕܘܢ، ܡܝܟܪܘܦܘܢ ܝܠܗ ܒܐܝܕܘܟܘܢ ܕܐܗܐ ܪܡܫܐ، ܥܒܘܕܘܢ ܬܦܩܝܬܐ ܒܚܕܟܡܐ ܦܪ̈ܨܘܦܐ ܕܠܐܟܐ. ܒܣܝܡܐ. ܒܚܫܒܢ ܡܘܢܫܝ ܠܝ ܚܒܪܐ ܕܡܝܟܪܘܦܘܢ، ܡܘ ܐܡܪܚ ܗܘܐ ܠܗ؟ ܠܩܢܢ ܩܠܐ ܝܢ ܡܪܒܝܢ ܩܠܐ ܐܡܪܚ ܗܘܐ ܠܗ. ܡܘܫܟܚ ܗܘܐ ܠܢ ܐܗܐ ܚܒܪܐ، ܗܠܒܬ ܢܒܝܠ ܒܘܩܪܐ ܝܗܘܐ ܡܢ ܩܕܡ ܚܕܟܡܐ ܫܢ̈ܐ ܐܢ ܡܢܕܝܢ̈ܐ. ܗܠܒܬ ܪܒܝ ܢܒܝܠ، ܡܝܩܪܐ ܢܒܝܠ، ܐܝܬܠܘܟ ܢܣܝܢܐ ܓܘܪܐ ܓܘ ܚܝܘܬܘܟ ܘܕܝܠܢܐܝܬ ܓܘ ܚܩܠܐ ܐܘܡܬܢܝܐ. ܐܗܐ ܫܘܠܐ ܕܝܘܚ ܐܚܢܢ ܡܩܪܘܒܐ ܐܕܝܘܡ ܝܘܡܐ، ܐܝܟ ܕܝܘܬ ܒܚܙܝܐ ܓܘ ܕܐܗܐ ܐܘܢܐ، ܗܠܒܬ ܚܕܝܪܐ ܝܘܬ ܐܬܢ ܥܡ ܟܠܦܬܘܟ، ܥܡ ܝܠܘܟ، ܩܕ ܐܘܦ ܐܢܝ ܗܘܝ ܠܗܘܢ ܗܝ ܚܕܘܬܐ ܓܘ ܕܐܗܐ ܪܡܫܐ. ܘܗܠܒܬ ܟܠ ܡܢܕܝ ܕܦܝܫ ܠܗ ܡܘܩܪܒܐ ܡܢ ܚܘܪܙܐ ܝܗܘܐ ܒܠܫܢܐ ܐܬܘܪܝܐ. ܦܐ ܐܢܬ ܪܓܫܬܘܟ ܡܘܕܝ ܝܠܗ ܐܝܟ ܚܕ ܐܘܡܬܢܝܐ ܘܟܫܝܪܐ ܕܐܝܬܠܘܟ ܢܣܝܢܐ ܓܘ ܚܝܘܬܘܟ ܒܘܬ ܗܕܟܐ ܪܡܫܐ ܐܢ ܦܝܫܝ ܡܘܩܪܡܐ ܩܐ ܕܐܬܝܬ؟ ܦܩܕ. ܡܢܕܝ ܩܕܡܝܐ ܪܡܫܘܟܘܢ ܛܒܐ، ܚܕܘܬܐ ܪܒܬܐ ܝܠܗ ܟܣܠܝ. ܕܡܓܕ ܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܫܘܬܘܦܐ ܝܘܢ ܡܢ ܡܠܦܢ̈ܐ ܪܒܐ، ܘܗܠ ܗܕܟ ܡܢ ܝܠܘܦ̈ܐ ܓܘ ܕܐܗܐ ܐܘܢܐ ܘܓܘ ܕܐܗܐ ܪܡܫܐ ܒܪܝܟܐ. ܕܡܓܕ ܪܒܝ، ܪܒܐ ܒܚܕܝܐ ܝܘܚ ܩܕ ܝܘܚ ܫܘܬܘܦܐ ܠܐܟܐ ܥܠ ܕܐܗܐ ܚܘܪܙܐ ܕܡܘܩܪܒ ܠܘܟܘܢ ܩܐܠܢ. ܒܚܝܠܐ ܕܐܠܗܐ ܩܐ ܕܥܬܝܕ ܚܙܚ ܒܘܫ ܨܦܝܝ ܘܒܘܫ ܨܦܝܝ ܘܒܘܫ ܨܦܝܝ. ܕܡܓܕ ܝܗܘܐ ܚܕ ܦܨܘܠܬܐ ܩܕܡܝܬܐ ܝܗܘܐ، ܝܐ ܡܚ ܡܨܚ ܐܡܪܚ ܠܗ، ܦܨܘܠܬܐ ܩܕܡܝܬܐ ܝܗܘܐ ܪܒܐ ܫܦܝܪܬܐ. ܪܒܐ ܫܦܝܪܬܐ ܝܗܘܐ. ܐܝܡܢ ܚܙܝܐ ܝܘܢ ܒܢܘܢ̈ܝ ܗܕܟ ܚܕܝܐ، ܕܠܐ ܫܟ ܝܠܗ ܚܕܘܬܐ ܩܬܝ ܘܝܠܗ ܩܪܡܬܐ ܩܬܝ، ܩܕ ܝܘܢ ܚܙܝܐ ܒܢܘܢ̈ܝ ܩܘܝܐ ܝܠܗ ܓܘ ܠܫܢܐ ܕܝܡܐ. ܒܚܝܠܐ ܕܟܫܝܪ̈ܐ ܕܐܝܬܠܢ ܡܠܦܢ̈ܐ ܕܝܠܗ ܡܠܘܦܐ ܘܡܓܘܓܐ ܡܪܚܘܛܐ، ܩܕ ܚܫܒܚ ܓܠܘܬܐ ܝܠܗ ܬܠܩܬܢ، ܠܐ. ܕܡܓܕ ܐܢ ܐܝܬ ܚܘܒܐ ܕܐܘܡܬܐ، ܐܝܟܐ ܕܗܘܚ ܒܬ ܡܨܚ ܡܚܝܚ ܠܗ ܐܗܐ ܪܘܚܐ ܓܘܢ، ܘܒܬ ܓܘܓܚ ܒܝܗ، ܘܒܚܝܠܐ ܕܐܠܗܐ ܘܒܥܘܕܪܢܐ ܕܡܠܦܢ̈ܢ، ܐܚܢܢ ܗܡܫܐ ܗܘܚ ܠܩܕܡܐ. ܒܣܝܡܐ ܪܒܐ ܡܝܩܪܐ ܢܒܝܠ، ܠܕܐܗܐ ܡܩܪܒܬܐ ܘܠܕܐܗܐ ܗܡܙܡܬܐ ܘܠܕܐܗܐ ܪܓܫܬܐ، ܕܝܠܗ ܒܢܒܥܐ ܡܢ ܥܘܡܩܐ ܕܠܒܘܟ ܘܡܢ ܥܘܡܩܐ ܕܬܚܡܢܝܬܘܟ. ܒܣܝܡܐ ܪܒܐ. ܒܣܝܡܐ. ܡܘ ܐܝܬܠܘܟ ܚܒܪܐ ܐܚܪܝܐ؟ ܡܨܚ ܐܡܪܚ ܚܩܪܐ ܘܪܘܡܪܡܐ ܩܐ ܐܘܡܬܐ ܐܫܘܪܝܬܐ. ܐܝܬܠܢ ܗܝܒܝ ܒܡܠܦܢ̈ܢ ܩܐ ܕܥܬܝܕ ܡܚܙܝ ܠܢ ܒܘܫ ܙܘܕܐ، ܩܕ ܗܘܚ ܒܘܫ ܙܘܕܐ ܡܢܝܢܐ، ܘܡܨܚ ܐܡܪܚ ܩܕ ܩܪܡܚ ܥܠ ܠܫܢܢ ܡܚܝܚ ܠܗ ܙܘܕܐ ܘܙܘܕܐ ܘܙܘܕܐ. ܒܣܝܡܐ ܪܒܐ، ܒܣܝܡܐ، ܒܣܝܡܐ ܪܒܐ. ܐܢܐ ܒܘܫ ܪܒܐ ܡܢ ܟܠܗ ܒܩܠܐ ܕܝܠ̈ܐ ܙܥܘܪ̈ܐ، ܒܘܫ ܚܝܠܢܐ. ܚܕ ܓܗܐ ܐܚܪܬܐ. ܐܝܕܐ ܝܠܗ. ܒܘܫ ܚܝܠܢܐ. ܐܝܕܐ ܙܥܘܪܐ ܝܠܗ، ܒܒܐ ܣܒܐ ܦܘܫܟܫܐ ܡܝܘܝܐ ܝܠܗ. ܐܝܕܐ ܝܠܗ، ܐܝܕܐ ܝܠܗ، ܐܝܕܐ ܙܥܘܪܐ ܝܠܗ. ܐܕܝܘܡ ܡܪܢ ܝܫܘܥ ܝܡܐ ܗܘܝܐ ܝܠܗ. ܘܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ ܪܒܐ، ܟܠܗ ܝܠ̈ܐ ܙܥܘܪ̈ܐ ܘܟܠܗ ܐܒܗ̈ܐ، ܘܦܚܠܝܬܘܢ ܠܢ ܐܢ ܗܘܐ ܠܗ ܚܕܟܡܐ ܒܨܘܪܝܬ̈ܐ. ܐܚܟܝ ܐܕܝܘܡ ܒܬܪ ܗܡܙܡ ܠܢ، ܒܬܪ ܫܪܟܬܘܟܘܢ ܡܢܢ، ܫܩܠ ܠܢ ܚܝܠܐ ܘܬܚܡܢܝܬ̈ܐ ܪܒܐ ܡܢܬܝܢ̈ܐ ܝܠܗ ܘܣܢܕܢ̈ܐ ܝܠܗ ܩܐܠܢ. ܚܝܠܐ ܕܐܠܗܐ ܓܗܐ ܐܚܪܬܐ ܬܘܝ ܒܨܦܝܝ. ܒܣܝܡ̈ܐ ܪܒܐ، ܘܒܝܬܘܟܘܢ ܒܪܝܟܬܐ. ܘܫܒܬܘܟܘܢ ܒܪܝܟܐ. ܐܚܬܘܢ ܒܣܝܡܐ ܪܒܐ. ܥܡ جميل كمان. ܐܒܘ ܐܫܘܪ ܒܣܝܡܐ ܪܒܐ، ܐܒܘ ܐܫܘܪ ܒܣܝܡܐ ܪܒܐ ܟܠ ܡܢܕܝ. ܐܒܘ ܐܫܘܪ، خمسة دينار وستة لحظة هذا. ܡܘܚܒ̈ܐ ܦܪ̈ܓܢܐ، ܐܝܟ ܕܡܘܩܪܒ ܠܢ ܩܬܘܟܘܢ ܩܡ ܚܕܟܡܐ ܪ̈ܦܦܐ ܕܬܦܩܝܬܢ ܥܡ ܚܕܟܡܐ ܦܪ̈ܨܘܦܐ ܘܥܡ ܪܒܝ ܣܡܝܪ ܗܠܒܬ، ܗܘ ܡܘܩܪܒ ܠܗ ܐܗܐ ܡܢܕܝ. ܐܕܝܐ ܡܢܕܪܫ ܗܘܐ ܠܗ ܥܕܢܐ ܩܕ ܬܦܩܚ ܥܡ ܚܕܐ ܡܢ ܦܪ̈ܨܘܦܐ ܕܐܝܬܠܢ ܓܘ ܚܩܠܐ ܕܡܠܦܬܐ ܕܠܫܢܐ ܐܬܘܪܝܐ، ܗܝ ܕܝܠܗ ܡܠܦܢܬܐ ܪܒܝܬܐ ܐܢܝܬ ܣܘܠܝܡܢܝܢ، ܕܝܠܗ ܚܕܐ ܡܠܦܢܬܐ ܪܒܐ ܟܫܝܪܬܐ. ܘܗܠܒܬ ܒܐܘܪܚܐ ܕܝܗ ܘܡܨܥܝܘܬܐ ܕܝܗ، ܐܗܐ ܪܡܫܐ ܕܚܙܐ ܠܘܟܘܢ ܚܕ ܣܗܡܐ ܡܢܗ ܦܝܫ ܠܗ ܡܘܩܪܒܐ. ܦܐ ܒܥܝܚ ܗܕܝܐ ܬܦܩܚ ܥܡܗ ܘܒܩܪܚ ܠܗ ܬܚܡܢܬܗ، ܚܝܠܗ، ܪܥܫܬܗ ܒܘܬ ܕܐܗܐ ܝܘܡܐ ܕܝܗܘܐ ܓܗܐ ܩܕܡܝܬܐ ܡܘܪܝܙܐ ܩܐ ܕܐܗܐ ܪܡܫܐ. ܘܗܠܒܬ ܐܝܬ ܗܘܐ ܠܗ ܛܠܝܬ̈ܐ ܐܝܟ ܕܚܙܐ ܠܘܟܘܢ ܕܪܩܕܐ ܝܗܘܐ ܩܘܬܘ ܪܩܘܕ. ܦܩܕ ܡܝܩܪܬܐ ܐܢܝܬ. ܒܣܝܡܐ ܪܒܐ، ܪܒܝ ܡܝܟܐܝܠ، ܐܘܦ ܐܢܐ ܐܝܬ ܠܝ ܐܝܩܪܐ ܒܝܘܟ ܘܪܒܐ ܒܚܕܝܐ ܒܬܦܩܬܐ ܕܪܒܝ ܣܡܝܪ. ܕܘܙܘܬܐ ܐܗܐ ܪܡܫܐ ܕܐܟܝ ܕܒܚܫܒܢ ܗܘܝܬܘܢ ܡܘܕܥܐ ܝܗܘܐ ܬܚܡܢܬܐ ܕܚܕ ܡܢ ܐܒܗ̈ܐ، ܩܕ ܒܥܝܐ ܝܗܘܐ ܥܒܕܚ ܗܘܐ ܚܕܐ ܥܒܕܘܬܐ ܡܢ ܩܕܡ ܥܐܕܐ ܕܡܘܠܕܐ ܕܡܪܢ. ܓܘܡܥ ܠܝ ܪ̈ܒܝܐ ܐܚܪ̈ܢܐ، 11 ܪ̈ܒܝܐ ܝܘܚ ܐܚܢܢ ܓܘ ܡܕܝܢܬܐ ܕܝܘܢܫܘܦܝܢܓ ܕܡܩܪܚ. ܘܐܝܐ ܬܚܡܢܬܐ ܡܩܪܒܢ ܠܗ ܩܬܘܟܘܢ، ܘܗܘܝܬܘܢ ܐܘܦ ܐܚܬܘܢ ܒܣܝܡ̈ܐ ܥܡ ܪ̈ܒܝܐ ܐܚܪ̈ܢܐ، ܩܕ ܗܘܐ ܠܗܘܢ ܐܝܕܐ ܕܗܝܪܬܐ ܘܡܨܝ ܠܢ ܐܗܐ ܪܡܫܐ ܡܓܘܓܚ ܠܗ، ܡܩܡܚ ܠܗ ܒܕܐܗܐ ܦܨܠܐ ܕܩܕ ܝܗܘܐ. ܘܐܕܝܐ ܟܠܝܬܢ ܗܘܐ ܡܢ ܐܒܗ̈ܐ ܗܡܙܘܡܐ ܘܟܠܗ ܚܕܝܐ ܝܢܐ ܕܘܙܘܬܐ ܪܒܝ. ܚܕܝܐ ܝܢܐ ܒܘܬ ܕܐܗܐ ܫܘܠܐ ܕܩܕ ܐܕܝܘܡ ܡܘܚܙܐ ܠܢ ܘܒܛܠܒܐ ܝܢܐ ܩܕ ܟܠ ܬܪܝ ܝܪ̈ܚܐ ܚܕ ܗܕܟܐ ܥܒܕܘܬܐ ܥܒܕܚܢ. ܘܗܝ ܡܢܕܝ ܒܘܫ ܐܢܢܩܝܬܐ ܩܐ ܕܝܝ ܝܗܘܐ ܩܕ ܝܠܢ، ܒܢܬܢ ܩܕ ܝܢܐ ܒܩܪܝܐ ܠܫܢܐ ܕܝܡܐ، ܫܪܟܝ ܓܘ ܚܕ ܪܡܫܐ، ܓܘ ܚܕ ܐܘܢܐ، ܘܬܦܩܝ ܚܕ ܒܗܘ ܐܚܪܢܐ ܘܪܓܫܝ ܩܕ ܘܝܕܥܝ ܟܡܐ ܝܠ̈ܐ ܐܝܬܢ ܕܝܢܐ ܒܩܪܝܐ ܠܫܢܐ ܕܝܡܐ ܓܘ ܡܕܝܢܬܐ ܕܝܘܢܫܘܦܝܢܓ. ܚܕ ܒܘܩܪܐ ܐܚܪܢܐ ܒܥܝܢ ܡܩܪܒܚ ܠܗ. ܗܠܒܬ ܡܘܕܝ ܝܗܘܐ ܣܦܪܬܟ ܡܢ ܗܕܪܬܐ ܝܢ ܛܒܝܒܘܬܐ ܝܢ ܗܕܪܬܐ ܕܦܪܨܘܦܐ ܝܢ ܕܐܗܐ ܟܢܫܐ ܕܚܙܐ ܠܟ ܐܕܝܘܡ ܝܘܡܐ، ܘܕܚܙܐ ܠܟ ܦܠܛܐ ܕܐܗܐ ܪܡܫܐ؟ ܕܘܙܘܬܐ ܠܐ ܝܘܢ ܗܘܐ ܣܦܪܬܐ ܩܕ ܚܕ ܚܕ ܐܢܫܐ ܐܬܝ ܗܘܐ ܐܕܠܝܠܐ. ܥܒܝܕܚ ܪܒܐ ܓܗ̈ܐ ܥܒܕܘܝܬ̈ܐ، ܓܡܝܥܐ ܝܢܐ، ܐܬܝܐ ܝܢܐ، ܫܘܪܟܐ ܝܢܐ، ܐܝܢܐ ܠܐ ܒܕܐܗܐ ܡܢܝܢܐ ܕܩܕ ܐܕܝܘܡ ܫܘܪܟܐ ܗܘܐ، ܘܐܘܐ ܡܢܕܝ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ. ܘܩܐ ܕܝܢ ܗܘܝܐ ܝܠܗ ܒܘܫ ܚܨܢ ܗܘܝܐ ܝܠܗ ܚܠܘܨܐ ܩܕ ܐܢ ܗܘܐ ܠܗ ܓܘ ܕܥܬܝܕ ܚܕ ܥܒܕܘܬܐ ܥܒܕܚܢ ܝܕܥܚ ܩܕ ܐܒܗ̈ܢ ܒܬ ܫܪܟܝ ܘܒܬ ܡܚܙܝ ܚܘܒܐ، ܚܘܒܐ ܕܫܪܟܬܐ ܘܒܬ ܐܬܝ. ܪܒܐ ܨܦܝܝ. ܕܘܙܘܬܐ، ܠܥܙܐ ܕܝܟܝ ܕܘܠܗ ܪܒܐ ܫܘܚܠܦܐ. ܐܢܐ ܝܕܥܢ ܠܥܙܐ ܕܝܟܝ ܠܐ ܝܠܗ ܐܗܐ، ܒܣ ܐܢܬ ܕܘܬ ܗܡܙܘܡܐ ܗܕܝܐ ܚܕ ܠܫܢܐ ܥܝܕܝܐ، ܐܝܟ ܕܟܠܢ ܗܡܙܡܚ ܠܗ. ܡܨܝܬ ܡܕܥܝܬ ܠܗ ܓܢܟܝ ܡܢܝ ܕܐܟܝ ܐܝܟܐ ܘܐܗܐ ܠܥܙܐ ܚܕܬܐ ܕܝܬ ܠܒܬܐ؟ ܐܢܐ ܗܠܒܬ ܐܬܘܪܝܬܐ ܕܐܝܪܢ ܝܘܢ، ܩܘܪܒܐ ܒܬ ܗܘܝܐ 28 ܫܢ̈ܐ، 30 ܫܢ̈ܐ ܓܘ ܕܐܗܐ ܐܬܪܐ ܝܘܢ ܒܚܝܐ. ܕܐܟܝ ܕܪܒܝ ܐܡܝܪܗ، ܠܗܓܝ ܫܘܚܠܦܬܘܢ. ܐܕܝܐ ܒܗܡܙܡܢܐ ܠܥܙܝ ܫܘܚܠܦܬܘܢ ܒܘܬ ܚܛܪ ܕܩܕ ܥܠܬܗ ܩܕܡܝܬܐ ܗܘܝܬܐ ܝܠܗ ܡܢ ܝܠܕ̈ܐ ܕܝܢ ܦܠܝܚܬܐ، ܐܬܘܪ̈ܝܐ ܕܥܝܪܩ ܝܢܐ، ܐܬܘܪ̈ܝܐ ܕܣܘܪܝܐ ܝܢܐ، ܐܬܘܪ̈ܝܐ ܕܠܒܢܢ ܝܢܐ، ܘܓܘܪܒܬܢ ܠܐ ܡܦܠܚܢ ܠܫܢܐ ܢܘܟܪܝܐ، ܠܐ ܡܦܠܚܢ ܚܒܪ̈ܢܐ ܕܦܪܣܝ، ܩܕ ܝܠܕ̈ܐ ܦܪܡܝ ܥܠ ܠܥܙܐ ܕܝܝ. ܘܕܘܙܘܬܐ ܓܘ ܒܝܬܐ ܕܒܒܝ ܕܐ ܐܚܢܢ ܪܒܐ ܗܪ ܒܕܐܗܐ ܦܨܠܐ ܗܡܙܡܚ ܗܘܐ. ܐܝܬ ܒܥܝܬ ܠܥܙܐ ܕܐܘܪܡܘܓܢܝܐ ܫܡܥܬ؟ ܠܐ، ܐܢ ܒܥܝܬ ܙܡܪܬ ܠܢ ܚܕܐ ܙܡܪܬܐ ܒܠܥܙܐ ܕܐܘܪܡܘܓܢܝܐ، ܐܝ ܟܝܦܟ ܝܠܗ. ܠܐ. ܗܡܙܡܬܐ ܒܗܡܙܡܢ، ܐܝܢܐ ܙܡܪܬܐ ܠܐ ܝܘܢ ܡܛܝܬܐ. ܐܘܟܝ، ܪܒܝܬܐ ܐܢܝܬ، ܗܘܝܬ ܪܒܐ ܒܣܝܡܬܐ ܠܡܢܕܝ ܕܡܘܩܪܒ ܠܟܝ ܩܬܢ، ܘܐܝܬܠܢ ܣܒܪܐ ܘܬܘܟܠܢܐ ܒܕܥܬܝܕ ܩܕ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ ܥܡ ܚܘܪܙܐ ܐܚܪܢܐ ܕܦܝܫܐ ܡܘܪܝܙܐ ܠܐܝܩܪܐ ܕܐܣܟܘܠܝ̈ܐ ܝܢ ܝܠܘܦ̈ܐ ܕܐܝܬܠܢ ܥܡ ܡܠܦܢ̈ܐ ܕܐܝܬܠܢ، ܥܡ ܐܒܗ̈ܐ ܐܢܝ ܕܝܢܐ ܡܝܩܘܪܐ ܗܕܟܐ ܦܘܪܣܐ. ܒܣܡܬܐ ܪܒܐ. ܗܠܒܬ، ܦܪ̈ܓܢܐ ܡܘܚܒ̈ܐ، ܐܝܟ ܕܡܘܩܪܒܢ ܩܬܘܟܘܢ ܚܕܟܡܐ ܬܦܩܝܬ̈ܐ ܡܢ ܩܕܡ ܥܕܢܐ، ܗܕܝܐ ܗܘܐ ܠܗ ܥܕܢܐ ܕܗܘܐ ܠܢ ܚܕܐ ܬܦܩܬܐ ܐܚܪܬܐ ܚܕܬܐ ܥܡ ܚܕ ܡܢ ܦܪ̈ܨܘܦܐ ܡܫܬܐܠܢ̈ܐ، ܗܝ ܕܝܠܗ ܡܝܩܪܬܐ ܓܘܠܝ. ܡܝܩܪܬܐ ܓܘܠܝ ܝܠܗ ܡܠܦܢܬܐ ܓܘ ܓܢܐ ܕܫܒܪ̈ܐ، ܘܐܝܬ ܠܗ ܥܒܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܥܡ ܚܘܪܙܐ ܡܫܬܚܠܦܐ ܩܐ ܝܠܘܦ̈ܐ ܕܐܝܬܠܢ ܒܥܘܡܪܐ ܕܟܡܐ ܫܢ̈ܐ؟ 5 ܘ6. 5 ܘ6، ܘܗܠ ܘܙܘܕܐ؟ ܟܠܣ ܚܕ ܝܗܘܐ ܐܝܐ ܫܢܬܐ، ܐܚܟܝ ܐܝ ܫܢܬܐ، ܐܚܟܝ 5 ܘ6 ܫܢ̈ܐ. 5 ܘ6. ܪܒܐ ܨܦܝܝ. ܗܠܒܬ ܓܘ ܡܕܪܫܬܐ ܥܒܕܬ ܠܗܘܢ ܥܒܕܝܬ̈ܐ ܕܓܪܫܬܐ ܕܣܘܪ̈ܝܬܐ ܝܢܐ، ܝܢ ܛܐܠܝܬ̈ܐ ܝܢܐ، ܝܢ ܪܩܕܐ ܝܠܗ، ܝܢ ܚܕ ܡܢܕܝ ܡܣܩܬ ܗܕܟܐ ܗܡܙܡܬ ܠܢ ܒܘܬ ܕܐܢܐ ܡܢܕܝܢ̈ܐ؟ ܒܕܘܙܘܬܐ ܐܚܢܝ ܦܘܠܚܢܢ ܗܘܐ ܐܣܝܪܐ ܒܘܬ ܩܢܘܢܐ ܕܡܕܪܫܬܐ ܕܩܢܘܢܐ ܣܘܝܕܝܐ ܗܠܒܬ. ܐܚܟܝ ܐܚܢܝ ܥܒܕܚ ܠܗܘܢ ܒܘܬ ܠܫܢܐ ܐܫܘܪܝܐ. ܙܡܪܚ ܙܡܪ̈ܝܬܐ، ܦܠܚܚ ܡܢ ܐܠܦ ܒܝܬ ܗܠܒܬ، ܐܢܝ 5 ܫܢ̈ܐ ܚܕܟܡܐ ܐܡܪܝ ܕܐܟܝ ܦܠܚܝܬܘܢ ܡܢ ܐܠܦ ܒܝܬ، ܐܚܟܝ ܡܨܚ ܦܠܚܚ ܡܢܗ ܒܘܬ ܦܨܠܐ ܕܙܡܪ̈ܝܬܐ، ܒܘܬ ܪܬܡܬܐ ܕܩܠܐ، ܒܬ ܓܪܫܚ ܓܘܢ̈ܐ ܘܫܟܠ̈ܐ ܩܐ ܕܐܢܝ، ܘܗܪ ܪܒܐ ܨܦܝܝ، ܪܒܐ ܨܦܝܝ. ܐܚܪܢܐ ܐܗܐ ܡܢܕܝ ܥܝܕܝܐ ܝܠܗ ܓܘ ܡܕܪܫܬܐ ܣܘܝܕܝܬܐ ܐܝܟ ܩܢܘܢ. ܗܠܒܬ ܐܚܢܢ ܒܚܙܝܐ ܝܘܚ ܩܕ ܣܘܝܕܝ̈ܐ ܓܘ ܕܐܗܐ ܝܪܚܐ ܕܝܠܢ ܥܐܕܐ ܝܠܗ ܥܐܕܐ ܕܡܘܠܕܐ ܕܡܪܢ، ܝܠܗ ܪܫ ܫܢܬܐ، ܟܐ ܡܩܪܒܝ ܚܘܪܙܐ ܛܐܠܝܬ̈ܐ. ܐܚܬܢ ܘܥܠܐ ܠܟܣܠܢ، ܟܣ ܡܠܦܢ̈ܐ ܕܐܝܬܠܢ ܐܗܐ ܬܚܡܢܬܐ ܓܡܥܚ ܠܗܘܢ ܟܠܗ. ܐܢ ܡܨܝܬ ܚܕܟܐ ܝܗܒܬ ܠܢ ܡܘܕܥܢܘܬܐ ܒܘܬ ܕܐܗܐ ܡܢܕܝ، ܐܝܟ ܬܚܡܢܬܐ ܚܝܠܟ ܘܪܥܫܬܟ ܕܐܟܝ ܝܗܘܐ؟ ܕܘܙܘܬܐ ܐܕܝܘܡ ܪܒܐ ܚܡܠܢ ܘܚܕܝܠܢ ܒܓܡܥܬܐ ܕܐܒܗ̈ܐ، ܓܘ ܡܬܚܐ ܕܬܪܝ ܫܒ̈ܬܐ ܐܝܐ ܬܚܡܢܬܐ ܥܒܝܕܐ ܠܢ ܘܦܠܚ ܠܢ ܐܠܗ ܘܦܠܛ ܠܗ ܚܕ ܫܘܠܐ ܪܒܐ ܫܦܝܪܐ، ܘܐܝܓܗ ܕܗܘܡܙܡ ܠܢ ܡܢ ܐܒܗ̈ܐ ܪܒܐ ܚܡܝܠܐ ܝܗܘܐ ܘܪܙܝ ܗܘܐ ܠܐܝ ܬܦܩܬܐ، ܣܒܒ ܓܡܥ ܠܢ ܒܢܘܢ̈ܢ ܘܒܘܬ ܠܫܢܐ ܕܝܡܐ ܡܨܝ ܠܗܘܢ ܦܠܚܝ ܒܘܬ ܦܘܠܚܢܐ ܕܥܐܕܐ. ܐܢܝ ܥܒܕܝ ܠܗܘܢ ܓܘ ܡܕܪܫܬܐ ܕܣܘܝܕܝܐ، ܒܠܫܢܐ ܣܘܝܕܝܐ ܗܠܒܬ. ܦܐܕܝܘܡ ܚܕܘܬܐ ܪܒܐ ܓܘܪܬܐ ܝܗܘܐ ܐܝܓܗ ܕܗܪ ܐܝ ܡܢܕܝܢ̈ܐ ܩܡ ܥܒܕܚ ܠܗܘܢ ܐܚܟܝ ܒܠܫܢܐ ܕܝܡܐ. ܘܙܡܝܪܗܘܢ ܘܪܩܕ ܠܗܘܢ ܗܠܒܬ ܘܥܒܕ ܠܗܘܢ ܦܘܠܚܢܐ ܕܥܐܕܐ. ܪܒܐ ܚܡܝܠܐ ܘܐܘܦ ܐܚܢܝ ܚܕܘܬܐ ܪܒܐ ܓܘܪܬܐ ܝܗܘܐ ܒܕܘܙܘܬܐ. ܒܣܡܬܐ ܪܒܐ. ܒܚܘܬܡܐ ܒܥܝܚ ܕܡܕܥܝܬ ܠܢ ܡܐܝܟܐ ܡܢ ܡܘܕ ܐܬܪܐ ܘܚܕܐ ܡܘܕܥܢܘܬܐ ܒܘܬ ܦܪܨܘܦܝܘܬܟ، ܡܘܕܝ ܕܩܪܝܬܐ؟ ܐܢܐ ܓܘܠܝܬ، ܪܒܝܬܐ ܕܠܫܢܐ ܕܝܡܐ ܐܟܐ ܓܘ ܣܘܝܕܢ، ܡܢ ܫܢܬܐ ܕ98 ܦܠܚܬܢ ܡܐܟ ܪܒܝܬܐ ܓܘ ܡܕܪܫܬܐ، ܡܢ ܟܠܣ ܚܕ ܘܬܪܝ ܘܬܠܬܐ، ܘܦܠܚܬܢ ܡܢ ܝܠ̈ܐ ܓܘ ܒܝܬ ܫܒܪܐ ܡܢ 5 ܘ6 ܫܢ̈ܐ، ܘܓܘ ܐܬܪܐ ܩܪܝܬܢ ܗܘܐ إدارة واقتصاد ܝܗܘܐ، ܦܠܚܬܢ ܗܘܐ 11 ܫܢ̈ܐ ܐܝܟ revisor. ܒܣܡܬܐ ܪܒܐ ܠܕܐܗܐ ܬܦܩܬܐ، ܘܐܢ ܐܝܬܠܟ ܚܒܪܐ ܐܚܪܝܐ ܕܡܩܪܒܬ ܠܗ ܩܬܢ ܦܩܕ. ܒܣܝܡܐ ܪܒܐ. ܐܘܡܬܐ ܐܬܘܪܝܬܐ ܐܝܟܐ ܕܝܢܐ ܒܥܡܪܐ. ܒܣܝܡܐ ܪܒܐ ܪܒܝ، ܐܚܟܝ ܒܥܝܢ ܐܡܪܢ ܥܐܕܐ ܕܡܘܠܕܐ ܕܡܪܢ ܗܘܐ ܒܪܝܟܐ ܩܐ ܟܠܗ ܥܡܢ ܘܫܢܬܐ ܗܘܝܐ ܒܪܝܟܬܐ، ܘܦܪܝܫܐܝܬ ܒܢܝ̈ ܥܡܢ ܕܝܠܗ ܓܘ ܐܬܪܐ ܕܐܒܗ̈ܢ ܘܣܘܪܝܐ ܘܟܠ ܐܬܪ̈ܘܬܐ ܕܝܠܗ ܒܢܘܢ̈ܐ ܕܐܘܡܬܢ ܒܘܪܒܙܐ ܘܛܠܝܩܐ، ܘܐܝܬܠܢ ܚܕ ܗܝܒܝ ܘܒܚܝܠܐ ܕܐܠܗܐ ܕܕܥܪܝ ܘܕܗܘܐ ܚܕܘܬܐ ܕܡܘܠܕܐ ܕܡܪܢ ܫܪܝܬܐ ܓܘ ܟܠ ܒܝܬܐ، ܘܒܣܝܡܐ ܪܒܐ ܩܐܠܘܟܘܢ. ܒܣܝܡܐ ܪܒܐ ܪܒܐ. ܒܣܡܬܐ ܪܒܐ ܘܡܛܝܬܘܢ ܣܠܡܬ ܠܒܝܬܐ. ܒܣܝܡܐ، ܒܣܝܡܐ. ܡܘܚܒ̈ܐ ܦܪ̈ܓܢܐ، ܡܢܕܪܫ ܒܕܝܪܐ ܝܘܚ ܚܕܐ ܓܗܐ ܐܚܪܬܐ ܥܡ ܬܦܩܝܬ̈ܢ ܕܦܝܫܐ ܝܢܐ ܛܘܟܣ̈ܐ ܘܡܘܪܝܙܐ ܩܐ ܕܐܗܐ ܪܡܫܐ ܕܚܙܐ ܠܘܟܘܢ ܚܕ ܣܗܡܐ ܡܢܗ. ܘܐܗܐ ܬܦܩܬܐ ܝܠܗ ܥܡ ܚܕ ܡܢ ܡܠܦܢ̈ܐ ܕܐܝܬܠܢ ܕܝܠܗ ܟܫܝܪܐ ܓܘ ܚܩܠܐ ܕܡܠܦܬܐ، ܘܕܝܠܗ ܦܘܝܛܐ ܝܢ ܐܡܘܪܐ ܝܢ شاعر ܐܡܪܚ ܠܗ، ܕܟܬܒ ܙܡܪ̈ܝܬܐ، ܘܗܪ ܗܝ ܥܕܢܐ ܟܐ ܙܡܪ ܚܕܟܡܐ ܓܗ̈ܐ، ܒܣ ܐܕܝܘܡ ܠܐ ܡܕܥܝܐ ܡܨܐ ܙܡܪܢ ܚܕܐ ܙܡܪܬܐ ܝܢ ܠܐ ܙܡܪ، ܐܝ ܟܠܝܬܐ ܝܠܗ ܐܠܗ ܚܪܬܐ ܚܕ ܙܕܦܬܐ ܗܘܝܐ ܦܘܪܣܐ ܕܥܐܕܐ ܗܠܒܬ. ܘܪܒܝ ܐܫܘܪ ܗܠܒܬ، ܐܝܟ ܡܠܦܢܐ ܕܡܘܕܟܪܝܬܐ ܕܠܫܢܐ ܐܬܘܪܝܐ، ܐܘܦ ܗܘ ܚܕ ܡܢ ܦܪ̈ܨܘܦܐ ܕܝܗܘܐ ܡܫܘܪܟܐ ܗܕܡܐ ܕܐܗܐ ܡܛܟܣܬܐ ܕܥܒܝܕ ܠܢ ܐܕܝܘܡ ܐܗܐ ܪܡܫܐ. ܪܒܝ ܐܫܘܪ، ܬܚܡܢܬܘܟ ܡܘܕܝ ܝܗܘܐ ܒܘܬ ܕܐܗܐ ܪܡܫܐ؟ ܩܕܡ ܟܠ ܡܢܕܝ ܗܘܝܬ ܒܣܝܡܐ ܪܒܐ ܩܐ ܕܐܝܐ ܡܩܪܒܬܐ ܣܘܕܢܬܐ. ܗܠܒܬ ܗܕܝܐ ܫܘܪܫܝܚ ܟܠܢ ܒܬܪ ܕܐܗܐ ܪܡܫܐ ܡܘܪܝܙ ܠܢ. ܐܚܢܢ ܒܚܫܒܢ ܪܒܐ ܣܢܝܩܐ ܝܘܚ ܠܗܕܟܐ ܬܦܩܝܬ̈ܐ. ܦܪܝܫܐܝܬ ܐܚܢܢ ܕܝܘܚ ܦܠܚܐ ܓܘ ܚܩܠܐ ܕܡܠܦܬܐ، ܡܠܦܬܐ ܕܠܫܢܐ. ܡܢ ܣܒܒ ܝܠܘܦ̈ܐ ܕܝܢ ܥܠܬܐ ܕܦܫܡܬܐ ܝܠܗ ܓܘ ܐܬܪ̈ܘܬܐ ܕܓܠܘܬܐ ܓܘ ܡܥܪܒܐ، ܠܐ ܝܠܗ ܒܗܘܝܐ ܦܘܪܣܬ ܩܕ ܡܦܠܚܝ ܠܫܢܐ ܕܝܡܐ. ܘܡܢܕܝ ܕܒܝܠܦܐ ܝܢܐ ܓܘ ܡܕܪܫܬܐ، ܒܐܘܪܚܐ ܕܪ̈ܒܝܐ ܘܫܪܟܐ، ܠܐ ܝܠܗ ܦܝܫܐ ܡܘܦܠܚܐ ܝܘܡܐܝܬ. ܩܐ ܗܕܟ ܦܝܫܐ ܝܠܗ ܡܘܢܫܝܐ. ܡܢ ܗܕܟ ܗܕܟܐ ܬܦܩܝܬ̈ܐ ܝܢܐ ܪܒܐ ܐܠܨܝ̈ܐ. ܒܝܗܒܐ ܝܠܗ ܗܘ ܐܪ ܟܝܢܝܐ ܩܐ ܝܠܐ ܩܕ ܝܠܦ. ܡܢ ܣܒܒ ܡܠܦܢ̈ܐ ܐܡܪܝ، ܝܠܐ ܙܥܘܪܐ ܠܐ ܥܒܕ ܐܝܟ ܕܐܢܬ ܐܡܪܬ ܠܗ، ܐܠܐ ܥܒܕ ܐܝܟ ܕܐܢܬ ܥܒܕܬ ܩܡ ܕܝܗ. ܐܚܢܢ ܗܘܚ ܛܘܦܣܐ ܫܦܝܪܐ ܩܐ ܝܠܐ، ܝܠܐ ܙܐ ܒܬ ܝܠܦܝ ܡܢܢ، ܘܗܕܟܐ ܦܪܣܬ ܝܠܗ ܪܒܐ ܠܚܝܡܬܐ ܩܕ ܡܚܙܚ ܐܗܐ ܡܢܕܝ ܩܐ ܝܠܐ. ܪܒܐ ܨܦܝܝ ܪܒܝ ܐܫܘܪ، ܒܣܝܡܐ ܪܒܐ ܠܕܐܗܐ ܦܘܢܝܐ ܡܥܒܕܢܐ. ܗܠܒܬ ܒܘܩܪܢ ܝܠܗ ܒܚܬܡܬܐ ܕܐܗܐ ܬܦܩܬܐ. ܗܝܟ ܣܦܝܪܐ ܝܬ ܗܘܐ ܩܕ ܗܕܟܐ ܦܪ̈ܨܘܦܐ ܗܕܪܝ ܗܘܘ ܐܕܝܘܡ ܪܡܫܐ؟ ܗܐ ܘܠܐ. ܡܢ ܣܒܒ ܐܢܐ ܒܝܕܥܝܐ ܝܘܢ ܗܘ ܡܢܕܝ ܒܘܫ ܚܠܝܐ ܩܐ ܐܒܗ̈ܐ ܝܠܗ ܒܢܘܢ̈ܐ ܘܒܢܬ̈ܐ، ܟܠܦܬ، ܟܠܦܬ. ܐܝܡܢ ܕܝܠܐ ܐܝܬ ܠܗ ܒܘܣܡܐ ܕܐܙܠ ܒܚܕ ܕܘܟܬܐ، ܡܝܬܝ ܠܗ ܒܒܐ ܝܢ ܝܡܐ ܡܢ ܓܢܗ. ܝܥܢܝ ܥܒܕ ܠܗ ܐܠܝܨܐ ܕܠܒܠ ܠܗ. ܡܢ ܣܒܒ ܡܢ ܓܒܐ ܩܕܡܝܐ ܗܘ ܡܡܛܝ ܠܗ ܘܡܢ ܓܒܐ ܕܬܪܝ ܣܢܝܩܐ ܝܠܗ ܕܗܘܐ ܡܢ ܒܪܘܢܗ. ܝܠܐ ܗܪ ܟܠܢܐܝܬ ܒܪܢܫܐ ܒܟܝܢܗ ܐܙܠ ܕܘܟܐ ܕܡܒܣܡ، ܕܘܟܐ ܕܐܝܬ ܠܗ ܒܘܣܡܐ ܒܝܗ. ܝܠܐ ܐܝܬ ܗܘܐ ܠܗ ܒܘܣܡܐ ܒܐܗܐ ܪܡܫܐ، ܟܕ ܐܝܬ ܗܘܐ ܡܢܕܝܢ̈ܐ ܕܐܢܝ ܓܪܫܢ̈ܐ ܝܗܘܘ ܩܐ ܝܠܐ، ܐܝܟ ܬܗܪ ܕܫܪܢܝܐ ܘܡܐܟܘܠܝܬ̈ܐ، ܡܢܕܝܢ̈ܐ ܚܠܝ̈ܐ ܘܫܬܝܬܐ ܘܫܪܟܐ. ܐܝܬ ܗܘܐ ܠܗ ܒܘܣܡܐ ܕܐܬܝ ܗܘܐ، ܐܒܗ̈ܐ ܐܬܐ ܠܗ ܡܢܗ ܒܕܐܗܐ نسبة ܒܚܫܒܬܝ. ܩܐ ܗܕܟ ܓܘܘܒܢ ܗܐ ܘܠܐ. ܡܘܕܝ ܐܝܬ ܠܘܟ ܚܘܬܡܐ ܕܐܡܪܬ ܠܢ ܦܘܪܣܐ ܕܥܐܕܐ ܗܠܒܬ؟ ܒܛܥܢܢ ܡܢܬܐ ܡܢ ܟܠ ܫܪܟܢ̈ܐ، ܡܢ ܟܠ ܐܢܝ ܕܕܒܚ ܠܗܘܢ ܡܢ ܥܕܢܐ ܘܡܪܝܙ ܠܗܘܢ ܐܗܐ ܪܡܫܐ ܣܘܕܢܐ ܕܝܘܚ ܣܢܝܩܐ ܥܠ ܡܚܕܝܐ. ܒܛܠܒܢ ܟܫܝܪܘܬܐ ܩܐ ܕܝܗܝ، ܘܒܛܠܒܢ ܕܐܠܗܐ ܝܗܒܠ ܠܗ ܡܢܬܝܬܐ ܓܘ ܟܠ ܚܩܠܢ̈ܐ ܕܦܘܠܚܢ̈ܐ ܦܪ̈ܝܫܐ ܦܪ̈ܝܫܐ. ܒܗܝܒܝ ܝܘܢ ܩܕ ܗܘܝ ܠܢ ܦܪܣܬ ܗܡܫܐ ܬܦܩܚ ܗܕܟܐ، ܡܓܡܪܚ ܠܫܢܐ ܕܝܢܐ ܝܠ̈ܐ ܒܝܠܦܐ ܓܘ ܡܕܪܣܐ، ܡܓܡܪܚ ܠܗ practice، ܝܥܢܝ ܓܘ ܫܘܠܐ. ܘܛܥܢܬܐ ܕܡܢܬܐ ܡܢܘܟܘܢ، ܐܚܬܘܢ ܙܐ ܕܝܬܘܢ ܒܫܩܠܐ ܩܠܢ، ܒܫܩܠܐ ܫܟܠܢ، ܡܡܛܘܝܐ ܒܡܨܥܝܘܬܐ ܕܝܘܟܘܢ، ܡܡܛܘܝܐ ܩܠܢ ܩܐ ܐܢܫ̈ܐ ܐܚܪ̈ܢܐ ܕܝܢܐ ܪܚܩܐ ܘܫܟܠܐ ܕܚܙܝ ܠܢ، ܝܥܢܝ ܗܘܝܬܘܢ ܒܣܝܡ̈ܐ. ܐܢܬ ܪܒܐ ܒܣܝܡܐ ܠܐܗܐ ܦܘܢܝܐ ܕܡܘܩܪܒ ܩܬܢ، ܘܐܝܬܠܢ ܣܒܪܐ ܡܢܕܪܫ ܒܕܥܬܝܕ ܩܐ ܦܘܪܣܐ ܐܚܪܢܐ ܬܦܩܚ ܥܡܘܟܘܢ، ممكن ܕܗܘܝܐ ܠܐ ܒܣ ܝܘܡܐ ܕܗܕܟܐ ܦܘܪܣܐ ܕܐܝܬܠܢ، ܐܠܐ ܐܝܬܠܢ ܝܘܡܐ ܕܠܫܢܐ، ܩܕ ܝܠܗ ܩܐ 1 ܒܝܪܚܐ ܕܢܝܣܢ ܗܠܒܬ، ܐܝܬܠܢ ܩܐ ܥܐܕܐ ܓܘܪܐ، ܘܥܐܕܐ ܙܥܘܪܐ ܙܐ ܗܡܫܐ، ܘܒܣܒܪܐ ܝܘܚ ܩܕ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ ܡܩܪܒܬ ܠܢ ܫܥܪ̈ܐ ܝܢ ܙܡܪ̈ܝܬܐ ܕܐܝܬܠܘܟ. ܒܣܝܡܐ ܪܒܐ. ܚܘܬܡܐ ܙܐ ܒܥܝܢ ܐܡܪܢ، ܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܥܠ ܟܠ ܒܪܢܫܘܬܐ. ܠܐ ܐܚܟܝ ܥܠ ܚܕ ܛܝܦܐ ܝܢ ܚܕ ܥܡ، ܥܠ ܟܠ ܒܪܢܫܘܬܐ، ܘܒܛܠܒܢ ܫܠܡܐ ܡܢ ܟܠ ܠܒܐ ܩܐ ܟܠ ܐܢܫ̈ܐ ܕܝܢܐ ܟܪܝܗܐ ܘܕܝܢܐ ܥܝܩܐ ܘܕܝܢܐ ܢܦܝܠܐ ܓܘ ܬܘܫܢܩܐ. ܐܠܗܐ ܗܝܪ ܩܐ ܟܠ ܘܗܝܪ ܩܐ ܕܝܢ ܐܘܦ ܐܚܢܢ. ܗܘܝܬܘܢ ܒܣܝܡ̈ܐ. ܗܠܒܬ، ܪܒܝ ܐܫܘܪ، ܡܢܕܝ ܐܚܪܝܐ ܒܩܕܝܡܘܬܐ ܝܗܒܬ ܠܢ ܒܘܬ ܫܪܒܐ ܕܚܝܘܬܘܟ ܒܩܕܝܡܘܬܐ، ܡܘܕܝ ܐܬܪܐ ܘܐܝܟܐ ܕܐܕܝܘܡ ܒܚܝܐ. ܐܢܐ ܒܪܝܢ ܡܢ ܝܡܐ ܓܘ ܐܬܪܐ ܕܒܝܬ ܢܗܪܝܢ ܣܗܡܐ ܕܣܘܪܝܐ، ܓܪܘܣܢ ܥܠ ܢܗܪܐ ܕܚܒܘܪ، ܩܪܝܢ ܬܡܐ، ܦܘܪܩܢ ܡܕܪܫܬܐ ܥܠܝܬܐ ܒܝܬ ܨܘܒܐ ܕܕܪܡܣܘܩ، ܦܥܘܢ ܙܕܩܐ، حقوق، juridique. ܗܪ ܒܗܝ ܥܕܢܐ ܩܪܝܢ، ܫܩܝܠܐ ܚܫܝܚܘܬܐ ܕܡܠܦܬܐ، أهلية التعليم، ܩܐ ܡܕܪܣܐ. ܫܘܢܝ ܠܝ ܠܐܗܐ ܐܬܪܐ، ܐܬܪܐ ܬܪܝܢܐ، ܡܢ ܩܕܡ 25 ܫܢ̈ܐ ܕܐܡܪܚ. ܐܚܪܢܐ ܐܠܗܐ ܗܕܟܐ ܩܡ ܒܣܡܐ ܠܗ، ܐܕܝܘܡ ܠܐܟܐ ܝܘܚ، ܐܝܢܐ ܗܪ ܡܢܕܪܫ ܦܠܚܚ ܓܘ ܕܗܘ ܚܩܠܐ. ܡܢܬܐ ܡܢ ܐܠܗܐ، ܡܢܬܐ ܕܐܠܗܐ ܪܫ ܪܝܫܢ، ܐܘܦ ܠܐ ܝܢ ܗܘܐ ܣܦܝܪܐ، ܝܥܢܝ، ܩܕ ܐܘܦ ܠܐܟܐ ܒܬ ܡܨܢ ܗܘܐ ܡܢܬܢ ܗܘܐ، ܝܥܢܝ، ܘܡܛܢ ܗܘܐ ܠܫܘܠܐ ܕܓܢܝ، ܐܝܢܐ ܫܟܝܪܐ ܐܠܗܐ ܪܙܝ ܝܘܚ ܒܝܗ. ܗܕܝܐ ܒܕܐܗܐ ܦܘܪܣܐ ܕܬܦܩ ܠܢ ܒܚܫܒܢ ܐܚܬܘܢ ܬܪܝ، ܪܒܝ ܣܡܝܪ ܘܐܢܬ، ܡܢ ܚܕ ܢܗܪܐ ܝܬܘܢ، ܓܘ ܚܕ ܢܗܪܐ ܨܚܝܐ ܝܬܘܢ، ܘܓܘ ܡܢ ܚܕ ܡܬܐ ܝܬܘܢ ܐܬܝܐ، ܝܢ ܩܕܡ ܡܬܐ ܡܢ ܣܘܪܝܐ. ܒܬܪ ܦܪܩܢ ܕܐܗܐ ܬܦܩܬܐ ܡܨܝܬܘܢ ܗܡܙܡܝܬܘܢ ܥܡ ܥܘܕܠܐ. ܘܒܣܝܡܐ ܪܒܐ ܪܒܝ ܐܫܘܪ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܦܪ̈ܓܢܐ ܡܘܚܒ̈ܐ، ܓܫܩܢ̈ܐ ܡܘܚܒ̈ܐ، ܪ̈ܗܝܢܐ ܡܘܚܒ̈ܐ، ܬܠܬܐ ܚܒܪ̈ܐ ܡܕܟܘܪܐ ܝܘܚ ܗܕܝܐ ܩܬܘܟܘܢ ܩܕ ܝܠܦܝܬܘܢ ܠܗܘܢ. ܗܠܒܬ، ܚܙܐ ܠܘܟܘܢ ܬܦܩܝܬ̈ܐ ܡܢ ܚܕܟܡܐ ܡܠܦܢ̈ܐ ܕܠܫܢܐ ܐܬܘܪܝܐ. ܗܕܝܐ ܐܬܐ ܠܗ ܓܪܐ ܝܢ ܕܘܪ ܬܦܩܚ ܥܡ ܚܕ ܦܪܨܘܦܐ ܐܚܪܢܐ، ܕܐܘܦ ܗܘ ܩܐ ܚܕ ܡܬܚܐ ܝܪܝܟܐ ܕܙܒܢܐ ܡܘܠܦܐ ܝܠܗ ܠܫܢܐ ܐܬܘܪܝܐ ܓܘ ܡܕܪܫܬܐ ܕJönköping، ܓܘ ܕܐܗܐ ܡܕܝܢܬܐ ܕܝܘܚ ܒܥܡܪܐ ܓܘܗ. ܗܠܒܬ ܐܗܐ ܦܪܨܘܦܐ ܦܝܫܐ ܝܠܗ ܝܕܝܥܐ ܒܫܡܐ ܕܫܡܥܘܢ ܫܡܥܘܢ. ܫܡܥܘܢ ܫܡܥܘܢ. ܐܝܢܐ ܐܢ ܐܡܪܚ ܫܡܥܘܢ ܫܡܥܘܢ، ܠܐ ܝܕܥܝܬܘܢ ܡܢܝ ܝܠܗ. ܒܬ ܝܕܥܝܬܘܢ ܠܗ ܒܚܕܐ ܐܘܪܚܐ ܐܚܪܬܐ ܒܘܫ ܗܣܢܝ ܘܒܘܫ ܦܫܝܛܬܐ، ܡܓܘ ܓܘ ܙܘܠܩܠܐ ܕܐܝܬ ܠܗ ܐܝܟ ܚܕ ܙܡܪܐ ܕܦܝܫܐ ܝܠܗ ܝܕܝܥܐ ܒܫܡܐ ܕܒܒܐ، ܒܟܘܢܝܐ ܕܒܒܐ ܙܡܪܐ. ܡܝܘܩܪܐ ܒܒܐ، ܠܐ ܐܡܪܚ ܠܘܟ ܫܡܥܘܢ ܫܡܥܘܢ ܗܕܝܐ. ܐܝܟ ܚܕ ܡܠܦܢܐ، ܡܘܕܝ ܝܗܘܐ ܡܥܒܕܢܘܬܐ ܕܐܗܐ ܪܡܫܐ ܕܚܙܐ ܠܘܟ ܐܕܝܘܡ ܥܠ ܐܒܗ̈ܐ ܥܡ ܝܠ̈ܐ ܝܢ ܝܗܠ̈ܐ ܝܢ ܝܠܘܦ̈ܐ ܕܐܝܬܠܢ ܓܘ ܡܕܪܫܬܐ؟ ܗܠܒܬ ܡܢ ܩܕܡ ܓܘܘܒܢ ܠܒܘܩܪܘܟ، ܐܝܬܠܢ ܚܕ ܘܓܒܘܬܐ ܕܡܓܕ ܚܫܒܢ ܕܟܠ ܚܕ ܐܬܘܪܝܐ ܩܕ ܗܘܐ ܛܥܢܢܐ ܕܡܢܬܐ ܡܢ ܕܐܗܐ ܐܬܪܐ ܕܝܠܗ ܝܗܒܠܗ ܦܪܣܬ ܕܡܠܦܬܐ ܕܠܫܢܐ ܩܐ ܐܣܟܘܠܝ̈ܐ ܕܝܢ، ܠܐ ܐܚܟܝ ܒܠܫܢܐ ܐܬܘܪܝܐ ܕܝܢ، ܐܚܟܝ ܒܟܠܗ ܠܫܢ̈ܐ. ܦܐ ܐܘܐ ܡܢܕܝ ܓܪܓ ܡܪܡܚ ܟܘܣܝܬܐ ܠܐܝܗܐ. ܘܡܢܕܝ ܬܪܝ، ܛܥܢܢܐ ܕܡܢܬܐ ܚܕܐ ܡܕܒܪܢܘܬܢ ܠܐܟܐ ܓܘ Jönköping. ܐܝܬܠܢ ܚܕܟܡܐ ܥܒܘܕ̈ܐ ܟܫܝܪ̈ܐ. ܐܢ ܡܕܟܪܚ ܫܡܢ̈ܐ ܕܐ ܒܠܟܐ ܕܗܘܝܐ ܒܘܫ ܕܘܙ، ܡܝܘܩܪܬܐ ܐܝܐ ܘܡܝܘܩܪܬܐ ܦܪܫܢܓ. ܘܗܠܒܬ ܛܥܢܢܐ ܕܡܢܬܐ ܚܕܐ ܡܢ ܡܠܦܢܐ ܡܝܘܩܪܐ ܡܝܟܐܝܠ ܡܡܘ ܕܝܠܗ ܡܘܪܝܙܐ ܘܡܘܟܟܚܐ ܓܢܗ ܕܘܙܘܬܐ ܠܚܕܟܡܐ ܟܬܒ̈ܐ ܪܒܐ ܪܒܐ ܫܦܝܪ̈ܐ، ܥܒܝܕܘ ܣܢܝ ܩܐܠܢ ܪܒܝ ܩܕ ܡܡܛܚ ܚܕ ܝܘܠܦܢܐ ܠܫܢܝܐ ܩܐ ܐܣܟܘܠܝ̈ܐ ܕܝܢ. ܘܡܢ ܐܬܢ ܠܒܘܩܪܘܟ، ܕܡܓܕ ܐܕܝܘܡ، ܐܘܦܢ ܒܚܕ ܥܕܢܐ ܟܪܝܬܐ ܡܘܪܝܙ ܗܘܐ ܠܢ ܚܕ ܗܕܟܐ ܚܘܪܙܐ، ܐܚܟܝ ܚܫܒܢ ܐܒܗ̈ܐ ܘܐܣܟܘܠܝ̈ܐ ܟܠܗ ܪܒܐ ܛܥܢܢܐ ܕܡܢܬܐ ܝܗܘܐ ܘܪܒܐ ܝܗܘܐ ܚܕܝܐ، ܘܐܢ ܡܪܝܐ ܡܢܬܐ ܩܐ ܓܗ̈ܐ ܐܚܪ̈ܢܐ ܒܬ ܗܘܝ ܥܒܘܕܘܝܬܢ ܒܘܫ ܪܒܐ ܘܒܘܫ ܛܒܐ ܘܒܘܫ ܨܦܝܝ. ܒܣܝܡܐ ܪܒܐ، ܡܝܘܩܪܐ ܒܒܐ ܠܐܗܐ ܦܘܢܝܐ، ܒܣ ܗܕܝܐ ܠܐ ܝܘܢ ܒܝܕܥܝܐ ܐܢ ܐܝܬܠܘܟ ܦܪܣܬ ܚܕ ܩܠܐ ܙܥܘܪܐ ܙܡܪܬ ܠܢ ܡܢ ܙܡܪ̈ܝܬܘܟ ܩܕ ܝܕܥܝ ܗܘܙܐ، ܐܢ ܗܘܙܐ ܝܢ ܗܘ ܩܠܐ ܡܗܢܝܢܐ ܕܐܝܬ ܗܘܐ ܠܘܟ ܒܥܕܢܗ، ܗܠܒܬ ܠܐ ܗܕܝܐ. ܐܝܢܐ ܒܥܝܢ ܚܙܢ ܡܘܕܝ ܦܘܪܫܘܢܝܐ ܐܝܬܢ ܒܕܗܘ ܩܠܐ ܥܬܝܩܐ ܕܗܘܐ ܠܘܟ ܩܬܐ. ܗܠܒܬ ܕܘܙܘܬܐ ܐܢܐ ܒܓܢܝ ܗܝܟ، ܝܥܢܝ ܪܒܐ ܒܨܘܪܢ، ܪܒܐ ܒܨܘܪܢ ܙܡܝܪܐ ܕܠܐ music. ܐܚܟܝ ܒܘܬ ܚܛܪܘܟ ܙܡܪ ܚܕ ܙܡܪܬܐ ܟܪܝܬܐ، ܪܒܐ ܪܒܐ ܟܪܝܬܐ. ܘܓܘ ܐܝܓܗ ܕܗܘܐ ܚܕ music ܐܚܪܢܐ ܒܬܪܢ ܚܕܟܐ ܒܘܫ ܙܚܡܬ ܝܠܗ. ܦܐ ܒܣ ܡܨܢ ܡܢܘܟܘܢ، ܝܠܐ، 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 ܬܐܙܚ ܫܪܐ، ܝܠܐ، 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 ܬܐܙܚ ܫܪܐ، ܝܠܐ، ܗܠܐ ܡܘܪ ܠܠܐ، ܝܠܐ، ܬܐܙܚ ܫܪܐ، ܝܠܐ، ܗܠܐ ܡܘܪ ܠܠܐ، ܝܠܐ، ܬܐܙܚ ܫܪܐ، ܝܠܐ. ܗܘܝܬܘܢ ܒܣܝܡܐ ܪܒܐ، ܛܥܢܢܐ ܕܡܢܬܐ، ܒܣܝܡܐ. ܒܣܝܡܐ ܪܒܐ ܡܝܩܪܐ ܒܒܐ ܠܕܐܗܐ ܡܢܕܝ. ܠܐ ܡܕܥܢ ܐܝܬܠܘܟ ܚܒܪܐ ܐܚܪܝܐ ܒܩܕܝܡܘܬܐ ܗܠܒܬ. ܛܥܢܢܐ ܕܡܢܬܢ ܕܡܓܕ ܡܢ ܐܒܗ̈ܐ ܘܡܢ ܐܣܟܘܠܝ̈ܐ ܟܠܗ ܕܠܐ ܦܘܪܫܘܢܝܐ. ܣܒܒ ܐܢܐ ܒܕܘܙܘܬܐ ܦܪܨܘܦܐܝܬ ܠܝܬ ܠܝ ܙܕܘܥܬܐ ܡܢ ܡܠܬܢ ܐܬܘܪܝܬܐ ܠܐܟܐ ܓܘ Jönköping ܝܢ ܣܘܝܕ، ܐܡܪܢ ܗܕܟܐ. ܝܥܢܝ ܪܒܐ ܛܥܢܢܐ ܕܡܢܬܢ ܕܘܙܘܬܐ ܡܢ ܐܒܗ̈ܐ ܘܡܢ ܐܣܟܘܠܝ̈ܐ. ܒܣܝܡܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܡܘܚܒ̈ܐ ܦܪ̈ܓܢܐ، ܡܢܕܪܫ ܕܪܢ ܚܕܐ ܓܗܐ ܐܚܪܬܐ، ܒܣ ܓܘ ܕܐܗܐ ܬܦܩܬܐ ܗܠܒܬ ܝܠܗ ܦܪܝܫܬܐ ܡܢ ܬܦܩܝܬ̈ܐ ܕܚܙܝܐ ܠܘܟܘܢ ܩܡ ܥܕܢܐ ܥܡ ܡܠܦܢ̈ܐ. ܒܣ ܐܕܝܐ ܗܘܐ ܠܗ ܦܪܣܬ ܥܡ ܚܕܐ ܝܠܘܦܬܐ ܟܫܝܪܬܐ، ܕܝܠܗ ܪܒܐ ܙܝܪܢܓ ܘܚܦܛܢܬܐ ܗܠܒܬ، ܩܐ ܝܘܠܦܢܐ ܕܠܫܢܐ ܐܬܘܪܝܐ، ܘܗܠܒܬ ܟܠܝܬܐ ܝܠܗ ܥܡܢ ܥܡ ܦܠܚ̈ܐ ܐܚܪ̈ܢܐ ܕܝܢܐ ܬܡܘܙܐ ܐܗܐ ܐܘܢܐ ܪܒܬܐ. ܚܙܐ ܠܢ ܦܪܣܬ ܕܬܦܩܚ ܥܡܗ ܕܡܕܥܝܐ ܠܗ ܓܢܗ، ܫܡܟܝ ܡܘܕܝ ܝܠܗ ܩܡ ܟܠ ܡܢܕܝ، ܘܡܐܝܟܐ ܐܬܝܬܐ، ܘܡܘܕܝ ܥܒܕܬ. ܐܢܐ ܫܡܝ ܡܠܕܐ ܕܐܘܕ، ܐܬܝܬܐ ܡܢ ܒܝܬ ܢܗܪܝܢ، ܘܐܙܢ ܩܪܝܢ ܟܘ ܡܕܪܣܐ ܕܦܪܒܪܘܝܐ ܡܢܘܣܝܬ. ܩܪܝܢ ܐܢܓܠܝܙܝ، ܐܣܦܢܝ ܘܣܘܝܕܝ ܗܡ. ܦܪܢܣܝ ܠܐ ܩܪܝܬ؟ ܠܐ، ܐܣܦܢܝ ܩܪܝܢ. ܘܠܫܢܐ ܐܡܗܝܐ، ܠܫܢܐ ܐܨܠܝܐ؟ ܐܬܘܪܝܐ. ܐܬܘܪܝܐ. ܡܘܕܝ ܟܬܒܐ ܡܛܝܬܐ ܒܩܪܝܐ؟ ܟܬܒܐ ܣܡܘܩܐ. ܣܡܘܩܐ ܟܡܐ ܝܠܗ؟ ܐܪܒܥܐ. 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 ܐܝܬ ܚܕ ܡܢܕܝ ܡܢ ܕܗܘ ܟܬܒܐ؟ ܝܪܚܐ ܕܫܬܐ ܘܝܘܡܢ̈ܐ ܕܫܒܘܥܐ. ܗܠ ܐܕܝܐ. ܩܛܥܬ ܠܢ ܟܠܗ. ܐܘܟܝ، ܪܒܐ ܨܦܝܝ. ܗܡܙܡܬ ܐܝܟ ܕܒܥܝܬ، ܐܝܟ ܕܝܬ ܒܪܓܫܐ. ܐܘܟܝ. ܟܡܐ ܣܥܬ̈ܐ ܒܫܒܬܐ ܩܪܝܬ ܠܫܢܐ ܐܬܘܪܝܐ؟ ܚܕܐ ܓܗܐ ܚܕ ܣܥܬܐ. ܚܕ ܣܥܬ. ܒܚܙܝܬ ܡܠܝܢܬܐ ܝܠܗ ܐܝܐ ܣܥܬ ܩܪܝܬܐ ܕܠܫܢܐ؟ ܗܐ. ܩܐ ܬܪܓܡܝܬ؟ ܝܠܦܚ ܪܒܐ ܟܘ ܚܕ ܣܥܬܐ. ܥܒܕܚ ܕܝܣܟܘܬܝܪܐ. ܓܪܡܬܝܟ، ܬܘܪܨ ܡܡܠܠܐ، ܓܪܡܬܝܟ ܩܪܝܬܘܢ؟ ܗܐ. ܩܪܝܚ ܗܝ ܫܢܬܐ. ܡܢܝ ܪܒܝܘܟܘܢ؟ ܡܝܟܐܝܠ ܡܡܘ. ܪܙܝ ܝܬܘܢ ܡܢܗ؟ ܗܐ. ܝܠܦܚ ܗܕܟܐ، ܝܠܦܚ ܡܢܕܝܢ̈ܐ ܗܕܟܐ، ܠܐ ܝܕܥܚ ܗܘܐ ܠܗ ܩܕܡܝܐ. ܝܥܢܝ ܡܢܕܝܢ̈ܐ ܕܠܐ ܝܕܥܝܬܘܢ ܗܘܐ ܩܕܡ ܥܕܢܐ ܒܝܠܦܐ ܝܬܘܢ. ܐܘܟܝ. ܐܕܝܘܡ ܝܘܡܐ ܐܬ ܒܬ ܬܦܩܬ ܠܐܟܐ. ܒܣ ܗܡܙܡܬܐ ܚܘܝܐ ܬܡܘܗܐ، ܠܐ ܗܩܬܝ. ܩܐ ܦܪܓܢܐ. ܒܬ ܬܦܩܚ ܠܐܟܐ ܓܘ ܕܐܗܐ ܐܘܢܐ، ܚܙܐ ܠܟܝ ܟܢܫܐ ܪܒܐ ܓܘܪܐ ܝܗܘܐ. ܐܬ ܡܘܕܝ ܝܗܘܐ ܥܠܬܐ، ܡܘܕܝ ܝܗܘܐ ܣܒܒ ܕܗܕܪ ܠܟܝ ܐܘܦ ܐܬ؟ ܩܕ ܬܦܩܚ ܢܝ ܒܣܘܪ̈ܝܐ ܕܝܢ. ܘܚܙܚ ܚܕ ܘܚܪܢܐ. ܪܒܐ ܨܦܝܝ. ܘܟܠܗ ܝܠܘܦ̈ܐ ܕܐܝܬܠܢ ܓܘ ܡܕܪ̈ܫܝܬܐ ܕܣܘܝܕ؟ ܣܘܝܕ، ܗܐ. ܝܥܢܝ ܕܡܘܫܐ، ܡܕܝܢܬܐ ܕܝܢ. ܝܥܢܝ ܩܘܪܒܐ ܠ400 ܝܠܘܦ̈ܐ ܐܝܬܠܢ ܕܩܪܝ ܠܫܢܐ ܐܬܘܪܝܐ. ܘܐܬ ܚܕ ܡܢܝܗܝ ܝܘܬ ܗܠܒܬ. ܓܘ ܡܕܪܫܬܐ ܡܬܩܕܡܢܬܐ. ܕܘܙ؟ ܐܘܟܝ. ܬܚܡܢܬܟܝ ܡܘܕܝ ܝܠܗ، ܐܢܐ ܐܝܟ ܕܝܕܥܬ ܝܘܬ ܫܢܬܐ ܐܚܪܝܬܐ ܒܩܪܝܐ. ܓܘ ܦܐܘܐ ܕܡܘܕܝ ܝܠܗ، ܡܘ ܐܡܪܝ ܠܗ؟ ܡܘܕܝ ܦܐܘܐ؟ ܠܢܝܐ؟ Samhällsvetenskap. ܝܥܢܝ ܡܢܕܝ ܫܘܬܦܝܐ. ܦܐܘܐ ܫܘܬܦܝܐ ܐܡܪܚ ܠܗ. ܐܘܟܝ. ܡܘܕܝ ܬܚܡܢܬܐ ܕܥܬܝܕ ܕܩܪܝܬ ܓܘ ܒܝܬ ܨܘܒܐ، university؟ ܡܘ ܒܥܝܬ ܩܪܝܬ، ܡܘ ܒܥܝܬ ܡܟܡܠܬ ܝܘܠܦܢܟܝ؟ ܒܠܟܐ ܕadvokat. ܡܘ ܐܡܪܝ ܠܗ advokat؟ ܝܥܢܝ ܣܢܓܪܐ. ܣܢܓܪܐ؟ ܣܢܓܪܐ ܒܠܫܢܐ ܐܬܘܪܝܐ. ܝܥܢܝ ܒܢ ܩܪܝܢ ܩܐ ܣܢܓܪܐ ܫܢܬܐ ܕܐܬܝܐ. ܗܐ، ܦܝܫܬ ܣܢܓܪܐ، ܩܐ ܣܢܓܪܐ، ܗܐ. ܝܥܢܝ ܢܘܡܝܩܐ ܐܡܪܚ ܠܗ، ܣܢܓܪܐ ܐܡܪܚ ܠܗ، ܕܝܢܐ. ܐܝܬܠܢ ܣܒܪܐ ܗܠܒܬ ܕܗܘܝܬ ܡܢܬܝܢܬܐ ܓܘ ܩܪܝܢܟܝ ܕܥܬܝܕ، ܘܡܛܝܬ ܠܕܗܘ ܕܪܓܐ ܕܐܬ ܬܚܡܢܬܐ ܒܘܬ ܕܝܗ، ܩܕ ܗܘܝܬ ܚܕ ܣܢܓܪܐ ܕܥܒܕܬ ܡܣܬܪܢܘܬܐ ܠܨܒܘܬܐ ܐܬܘܪܝܬܐ. ܕܐܟܝ ܡܥܒܪܬ ܠܗܘܢ ܥܕܢܬܟܝ؟ ܩܪܝܐ ܠܫܢܐ ܐܬܘܪܝܐ ܓܘ ܒܝܬܐ. ܓܘ ܒܝܬܐ. ܒܣ ܠܫܢܐ ܐܬܘܪܝܐ ܝܢ ܕܪܣܬܐ؟ ܣܘܝܕܝܐ. ܣܘܝܕܝܐ، ܐܢܓܠܣܢܝܐ ܘܐܣܦܢܝܐ ܕܐܟܝ ܐܡܪܬ. ܐܘܟܝ. ܗܝܟ ܟܬܒܬܐ ܕܫܥܪ̈ܐ ܡܢܕܝܢ̈ܐ؟ ܗܐ، ܚܕܐ ܓܗܐ ܓܘ class 2. ܟܬܒܬܐ؟ ܡܘܕܝ ܠܫܢܐ؟ ܣܘܪܬ. ܣܘܪܬ. ܗܕܝܐ ܦܠܚܐ ܝܬܘܢ ܥܠ ܬܪܓܡܬܐ. ܫܠܘܢ ܠܐ؟ ܣܒܒ ܫܢܬܐ ܐܚܪܝܬܐ ܝܠܗ، ܫܢܬܐ ܐܚܪܝܬܐ ܓܪܓ ܬܪܓܡܝܬܘܢ ܡܢ ܠܫܢܐ ܐܬܘܪܝܐ ܠܣܘܝܕܝܐ، ܡܢ ܣܘܝܕܝܐ ܠܐܬܘܪܝܐ، ܠܐ؟ ܒܣ ܐܝܬ ܠܟܝ ܚܕܐ ܚܒܪܬܐ ܥܡܟܝ ܙܐ، ܐܘܦ ܐܝ ܪܒܐ ܦܠܚܝܬܘܢ ܥܡ ܐܘܕܠܐ ܒܚܫܒܢ، ܠܐ؟ ܗܐ. ܐܘܟܝ. ܐܬܝ ܗܝܪܬ ܠܗ ܝܢ ܐܝ ܗܝܪܐ ܠܟܝ؟ ܐܢܐ ܗܝܪܢܐ، ܒܣ ܓܘ ܣܘܝܕܝ ܐܝ ܗܝܪܐ ܠܝ. ܒܣ ܣܒܒ ܐܝ ܣܘܝܕܝ، ܠܫܢܐ ܣܘܝܕܝܐ ܒܘܫ ܝܠܗ ܚܝܠܢ. ܐܘܟܝ. ܡܘܕܝ ܒܥܝܬ ܐܡܪܬ ܒܚܘܬܡܐ ܕܐܗܐ ܬܦܩܬܐ ܕܝܠܗ ܥܡܟܝ، ܐܝܟ ܚܕܐ ܝܠܘܦܬܐ ܓܘ ܡܕܪܫܬܐ ܡܬܩܕܡܢܬܐ؟ ܐܘܟܝ، ܗܐ، ܒܪܘܟܢ ܥܐܕܐ ܕܟܠ ܐܬܘܪ̈ܝܐ. ܐܘܟ، ܡܝܟܐܝܠ ܡܡܘ. ܐܘܟ، ܝܡܝ ܘܒܒܝ. ܘܒܣ. ܘܚܙܡܢ̈ܝ. ܘܚܙܡܢ̈ܝ. ܟܠܗ. ܗܐ. ܐܬܪܐ ܘܐܢܝ ܕܝܢܐ ܓܘ ܓܠܘܬܐ. Exact. Okay، ܒܣܝܡܬܐ ܪܒܐ، ܒܣܝܡܬܐ ܪܒܐ ܠܕܐܗܐ ܬܦܩܬܐ. ܦܪ̈ܓܢܐ ܡܘܚܒ̈ܐ، ܐܕܝܐ ܚܘܪܙܢ ܫܘܚܠܦ ܠܗ ܠܚܕܐ ܐܗܘܠ ܐܚܪܬܐ، ܚܕܐ ܐܗܘܠ ܐܚܪܬܐ، ܐܝܟܢ ܐܝܬ ܚܕܬܐ، ܗܝ ܕܓܡܥ ܠܢ ܟܠܗ ܐܢܐ ܡܠܦܢ̈ܐ ܕܝܬܘܢ ܒܚܙܝܐ ܠܐܟܐ ܩܡܘܟܘܢ. ܗܠܒܬ، ܐܝܟ ܕܝܕܥܝܬܘܢ ܓܘ ܟܠܗ ܕܘܢܝܐ، ܐܝܬܠܢ ܝܗܠܐ ܦܪ̈ܝܫܐ ܦܪ̈ܝܫܐ، ܐܝܬܠܢ ܝܗܠܐ ܣܦܪܓܠܐ، ܝܥܢܝ ܝܗܠܐ ܕܛܠܢ ܕܓܘܬܐ ܕܐܩܠܐ، ܐܝܬܠܢ ܝܗܠܐ ܕܓܪܕܐ، ܐܝܬܠܢ ܐܢܐ ܓܘ ܚܩܠܐ ܕܐܬܠܝܛܘܬܐ ܗܠܒܬ، ܗܪ ܗܝ ܥܕܢܐ، ܐܝܬܠܢ ܝܗܠܐ ܦܪ̈ܝܫܐ ܓܘ ܚܩܠܐ ܕܡܘܣܝܩܝ ܝܢ ܙܡܪܐ. ܗܠܒܬ ܡܘܣܝܩܝ ܙܡܪܐ ܒܢܘܫܗ ܠܐ ܗܘܐ، ܐܠܐ ܗܘܝ ܗܝܪܢ̈ܐ ܐܚܪ̈ܢܐ ܡܚܝܢ̈ܐ ܕܐܢܝ ܡܐܢ̈ܐ، ܝܥܢܝ آلات ܐܡܪܚ ܠܗܘܢ، instrumental. ܐܕܝܘܡ ܝܘܡܐ ܒܚܙܝܐ ܝܘܚ ܠܐܟܐ ܐܢܐ ܓܘܢܩ̈ܐ، ܗܠܒܬ ܠܝܬܠܢ ܣܒ̈ܐ ܓܘܗ، ܟܠܗ ܓܘܢܩ̈ܐ ܝܢܐ، ܐܝܟ ܕܝܬܘܢ ܒܚܙܝܐ. ܟܫܝܪ̈ܐ، ܚܠܝ̈ܐ، نجيب، ܕܐܢܝ ܓܘܠ̈ܐ ܕܝܢܐ ܠܒܝܫܐ، ܠܒܘܫܐ ܫܦܝܪܐ، ܘܪܕܐ ܘܪܕܐ. ܒܘܬ ܕܐܗܐ ܒܥܝܚ ܡܕܥܚ ܠܗܘܢ ܩܬܘܟܘܢ، ܩܕ ܦܐܫ ܚܕ ܕܟܪܐ ܠܟܣܠܘܟܘܢ ܓܘ ܟܠܗ ܬܒܝܠ، ܓܘ ܟܠܗ ܕܘܢܝܐ. ܘܕܝܢܢܐܝܬ ܩܐ ܐܢܫ̈ܐ ܕܐܝܬܠܢ ܓܘ ܓܘܪܓܝܐ، ܓܘ ܐܪܡܝܢܝܐ، ܓܘ ܡܘܣܟܘ، ܘܐܡܪܝܟܐ ܘܐܘܣܬܪܠܝܐ ܘܫܪܟܐ. ܗܠܒܬ ܐܗܐ ܦܝܠܡܐ ܕܝܬܘܢ ܒܚܙܝܐ، ܝܠܗ ܦܝܠܡܐ ܕܦܐܫ ܡܘܩܪܒܐ ܓܘ ܚܕ ܕܦܐ، website، ܫܡܗ ܝܠܗ ܗܓܝܢܐ ܐܬܘܪܝܐ. ܠܐ ܡܢܫܝܬܘܢ، ܗܐ؟ ܗܓܝܢܐ. ܟܠܘܟܘܢ ܚܕ ܩܠܐ، ܗܓܝܢܐ ܐܬܘܪܝܐ. ܚܕ، ܬܪܝ، ܬܠܬܐ. ܗܓܝܢܐ. ܒܣܡܐ ܓܢܘܟܘܢ. ܙܝܪܢ ܟܝܬܘܢ، ܗܐ؟ ܝܥܢܝ ܐܘܦ ܓܘ، ܝܥܢܝ ܥܒܕܬ ܥܒܕܝ ܚܕ ܝܘܕܥܐ ܩܐ ܗܓܝܢܐ ܐܬܘܪܝܐ. ܗܕܝܐ ܒܬ ܡܠܦܚ ܠܗܘܢ، ܡܕܥܚ ܠܗܘܢ ܩܬܘܟܘܢ ܐܢܐ ܦܪ̈ܨܘܦܐ ܕܝܢܐ ܠܐܟܐ. ܒܫܪܚ ܡܢ ܡܝܩܪܬܐ، ܚܩܝܪܬܐ ܕܐܝܬܠܢ ܠܐܟܐ، ܐܠܡܣ ܐܝܘܣ. ܐܠܡܣ ܐܝܘܣ، ܡܠܦܢܬܐ ܕܠܫܢܐ ܣܘܪܝܝܐ، ܩܐ ܟܠܣ ܩܕܡܝܐ ܗܠ ܟܠܣ ܕܬܫܥܐ. ܒܣܡܐ ܓܢܟܝ. ܡܝܩܪܬܐ ܫܡܝܪܡ ܕܘܝܕ، ܝܢ ܕܘܝܕ ܒܩܕ. ܫܡܝ ܫܡܝܪܡ ܕܘܝܕ ܝܠܗ، ܘܐܢܐ ܟܐ ܡܩܪܢ ܝܠܘܦ̈ܐ ܡܢ ܟܠܣ 1 ܗܠ 6. ܒܣܡܐ ܓܢܟܝ. ܗܕܝܐ ܐܝܬܠܢ ܚܕ ܦܪܨܘܦܐ ܐܚܪܢܐ، ܗܘ ܕܝܠܗ ܦܪܝܩܐ ܡܢ ܡܠܦܬܐ، ܗܠܒܬ، ܝܥܢܝ ܣܝܒܐ ܝܠܗ ܗܕܝܐ. ܒܣ ܡܢܕܪܫ ܣܢܝܩܐ ܝܘܚ ܐܠܗ، ܣܒܒ ܠܝܬܠܢ ܒܨܘܪܘܬܐ ܓܘ ܚܩܠܐ ܕܡܠܦܬܐ، ܒܘܬ ܕܐܗܐ ܒܥܝܚ ܐܘܦ ܗܘ ܕܡܕܥ ܠܗ ܓܢܗ. ܗܕܝܐ ܗܘ ܝܠܗ ܙܗܪܝܐ ܐܡܪܚ ܠܗ. ܐܢܐ ܫܡܝ ܝܠܗ ܐܠܦܘܢܣ ܫܡܥܘܢ، ܡܩܪܢ ܩܐ ܠܫܢܐ، ܩܐ ܬܪܝ ܠܫܢ̈ܐ، ܩܐ ܠܫܢܐ ܣܘܪܝܝܐ ܘܩܐ ܠܫܢܐ ܥܪܒܝܐ، ܡܢ ܟܠܣ 1 ܠܟܠܣ 6. ܚܝܬ، ܒܣܡܐ ܓܢܘܟ. ܗܕܝܐ ܐܝܬܠܢ ܚܕܐ ܡܠܦܢܬܐ ܐܚܪܬܐ، ܐܝ ܕܐܝܬܠܗ ܡܥܒܕܢܘܬܐ ܪܒܬܐ ܩܐ ܕܐܢܝ ܐܣܟܘܠܝ̈ܐ ܝܢ ܝܠܘܦ̈ܐ ܙܥܘܪ̈ܐ، ܐܢܝ ܕܐܬܝ ܩܐ ܡܫܩܠܐ ܐܚܪܢܐ، ܝܥܢܝ ܐܡܪܚ ܠܗܘܢ ܪܗܛܐ ܐܚܪܢܐ، ܡܢ ܥܘܡܪܐ، ܐܝ ܡܕܥܝܐ ܠܗ ܒܓܢܗ. ܡܝܩܪܬܐ ܓܟܠܝܢ ܚܝܘ. ܐܢܐ ܫܡܝ ܓܟܠܝܢ ܚܝܘ، ܝܘܢ ܡܠܦܢ ܝܠ ܙܥܘܪ ܡܢ ܥܪܒܝ ܘܣܘܪܝܬ، ܐܢ ܚܬܐ ܕܐܬܝܐ ܠܗܘ ܐܬܪܐ ܕܣܘܝܕܢ، ܡܐܟ ترجمان تقريبا. ܒܣܡܐ ܓܢܟܝ. ܐܕܝܐ ܡܢܕܪܫ ܒܪܚܫܐ ܝܘܚ ܠܚܕܐ ܡܠܦܢܬܐ ܐܚܪܬܐ، ܗܝ ܕܝܠܗ ܫܘܪܝܬܐ ܐܗܐ ܫܢܬܐ ܓܗܐ ܩܕܡܝܬܐ ܓܘ ܕܐܗܐ ܚܩܠܐ، ܐܝܟ ܢܣܝܢܐ ܚܕܬܐ ܐܝܬܠܗ ܗܠܒܬ، ܡܘܩܪܝܬܐ ܝܠܗ ܓܘ ܐܬܪܐ ܙܐ، ܝܠܗ ܡܪܝܡ ܕܘܝܕ. ܡܪܝܡ ܕܘܝܕ، ܝܘܢ ܡܠܦܢܬܐ ܡܢ 5 ܫܢ̈ܐ ܘ6 ܘܟܠܣ 1 ܗܠ ܟܠܣ 6. ܬܘܕܝ ܣܓܝ. ܝܥܢܝ ܒܣܝܡܬܐ ܪܒܐ ܡܪܐ ܕܝܘ. ܗܕܝܐ ܡܢܕܪܫ ܐܬܐ ܠܢ ܚܕ ܦܪܨܘܦܐ ܐܚܪܢܐ، ܗܐ ܕܚܙܐ ܠܘܟܘܢ ܩܕܡ ܚܕܟܡܐ ܓܘ ܕܗܝ ܚܠܩܬܐ ܕܬܦܩܝܬ̈ܐ ܕܡܘܩܪܒܐ ܠܢ ܩܬܘܟܘܢ. ܗܘ ܕܝܠܗ ܦܘܝܛܐ، ܦܘܝܛܐ ܝܥܢܝ ܡܥܢܝܐ شاعرة، ܘشاعرة ܡܥܢܝܐ ܐܡܘܪܐ، ܘܐܡܘܪܐ ܝܥܢܝ ܗܘ ܕܟܬܒ ܫܥܪ̈ܐ. ܡܝܩܪܐ ܐܫܘܪ ܥܒܕܝܫܘܥ، ܦܩܕ. ܗܘܝܬ ܒܣܝܡܐ. ܐܫܘܪ ܥܒܕܝܫܘܥ، ܡܠܦܢܐ ܕܠܫܢܐ ܐܡܗܝܐ، ܝܥܢܝ ܠܫܢܐ ܕܝܡܐ، ܓܘ ܡܕܪܫܝܬ̈ܐ ܪܘܫܡܝܬ̈ܐ ܕܣܘܝܕܢ. ܦܩܕ. ܒܣܝܡܐ ܪܒܐ. ܐܕܝܐ ܩܘܪܒܢܢ ܡܢܕܪܫ ܠܚܕ ܦܪܨܘܦܐ ܝܢ ܦܪܨܘܦܬܐ ܚܕܬܐ ܓܘ ܕܐܗܐ ܚܩܠܐ، ܐܝ ܕܐܝܬܠܗ ܚܕ ܫܘܦܐ ܪܒܐ، ܪܒܐ، ܪܒܐ ܡܥܒܕܢܐ ܩܐ ܡܡܛܝܬܐ ܕܝܠܕ̈ܐ ܕܐܝܬܠܢ ܒܙܥܘܪܘܬܝܗܝ، ܡܢ ܥܘܡܪܐ ܕ5 ܫܢ̈ܐ، 6 ܫܢ̈ܐ ܘܫܪܟܐ. ܐܝ ممكن ܡܕܥܝܐ ܠܢ ܒܘܫ ܙܘܕܐ ܡܝܩܪܬܐ ܓܘܠܝ ܐܠܝܐ. ܒܣܝܡܐ ܪܒܐ ܪܒܝ. ܐܢܐ ܓܘܠܝܬ ܐܠܝܐ، ܡܠܦܢܬܐ ܕܠܫܢܐ ܕܝܡܐ ܩܐ ܝܠ̈ܐ ܙܥܘܪ̈ܐ 5 ܘ6 ܫܢ̈ܐ، ܘܟܠܣ 1 ܐܚܟܝ ܐܗܐ ܫܢܬܐ ܦܠܝܚܬܢ ܡܢ 5 ܘ6. ܒܣܝܡܐ ܪܒܐ. ܗܠܒܬ ܡܝܩܪܬܐ ܓܘܠܝܬ، ܡܪܐ ܓܘܠܝܬ، ܐܚܢܢ ܦܝܫܬܐ ܝܠܗ ܝܕܝܥܬܐ ܟܣܠܢ ܒܫܡܐ ܕܓܘܠܝ ܗܠܒܬ، ܡܢ ܣܒܒ ܩܡܘܕܝ، ܫܡܐ ܕܓܘܠܝ ܝܠܗ ܚܕ ܫܡܐ ܪܒܐ ܗܣܢܝ، ܦܫܝܛܐ ܩܐ ܝܠ̈ܐ ܙܥܘܪ̈ܐ، ܡܢ ܗܕܐ ܐܡܝܪܢ ܓܘܠܝ. ܐܕܝܐ ܐܬܐ ܠܢ ܠܚܕܐ ܟܫܝܪܬܐ ܐܚܪܬܐ، ܗܝ ܕܝܠܗ ܚܦܛܢܬܐ ܐܡܝܢܐܝܬ ܓܘ ܚܩܠܐ ܕܥܒܕܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܘܠܐ ܒܣ ܥܒܕܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܠܐ ܓܘ ܚܩܠܐ ܕܡܠܦܬܐ ܙܐ، ܡܢ ܣܒܒ ܡܘܡܛܝܬܐ ܝܠܗ ܚܕܐ ܐܣܟܘܠܝܬܐ، ܝܠܘܦܬܐ، ܚܕ ܕܪܓܐ ܪܒܐ ܥܠܝܐ ܕܝܘܠܦܢܐ، ܐܝ ܕܡܨܝܐ ܗܡܙܡܐ ܒܣܘ، ܘܪܒܐ ܐܢܢܩܝܬܐ ܝܠܗ ܒܕܘܙܘܬܐ ܕܝܗܒܐ ܠܢ ܚܕ ܢܘܗܪܐ ܒܘܬ ܕܝܗ، ܐܝ ܒܐܡܪܐ ܫܡܗ ܙܐ ܡܘܕܝ ܝܠܗ، ܝܠܗ ܡܝܩܪܬܐ ܐܢܝܬ ܣܘܠܝܡܢܝܢ. ܒܣܝܡܐ ܪܒܐ ܪܒܝ، ܐܢܐ ܐܢܝܬ ܣܘܠܝܡܢܝܢ، ܪܒܝܬܐ ܕܠܫܢܐ ܕܝܡܐ، ܟܐ ܡܩܪܝܢ ܩܐ ܐܣܟܘܠܝ̈ܐ ܡܢ ܟܠܣ ܕ1 ܗܠ 9. ܕܐܟܝ ܕܡܘܕܟܪܗ ܪܒܝ ܡܝܟܐܝܠ، ܐܝܬ ܠܝ ܚܕܐ ܐܣܟܘܠܝܬܐ ܪܒܐ ܟܫܝܪܬܐ، ܐܝܢ ܕܝܠܗ ܣܡܝܬܐ. ܘܡܨܝܬܢ ܡܫܟܚܢ ܚܕܐ ܐܘܪܚܐ، ܐܦܢ ܕܝܕܥܚ ܐܚܢܢ ܓܘ ܠܫܢܐ ܕܣܘܪܬ ܠܝܬܠܢ ܐܢܝ ܟܬܒ̈ܐ ܝܢ ܐܢܝ ܡܢܕܝܢ̈ܐ ܕܩܕ ܐܘܪ̈ܚܬܐ ܕܩܕ ܡܨܚ ܡܩܪܚ ܩܐ ܝܠ̈ܐ ܙܥܘܪ̈ܐ ܕܝܢܐ ܣܢܝܩ̈ܐ ܝܢ ܝܢܐ ܐܝܟ ܐܣܟܘܠܝܬܐ ܕܝܝ ܩܕ ܝܠܗ ܣܡܝܬܐ. ܘܡܨܝ ܠܝ ܒܚܕܐ ܐܘܪܚܐ ܪܒܐ ܣܘܕܢܬܐ ܡܩܪܝܢ ܠܗܘܢ ܐܬܘܬ̈ܐ، ܘܐܕܝܐ ܡܘܫܟܚܬܢ ܚܕܐ ܐܘܪܚܐ ܐܚܪܬܐ ܒܐܘܪܚܐ ܕcomputer ܩܕ ܡܨܝܐ ܟܬܒܐ ܘܩܪܝܐ ܠܗܘܢ ܐܬܘܬ̈ܐ ܕܝܢ ܘܫܪܝܐ ܟܬܒܐ، ܘܒܬ ܩܪܝܢܝ ܡܡܪ̈ܐ ܟܪ̈ܝܐ ܘܚܒܪ̈ܢܐ، ܘܐܝܐ ܝܗܘܐ ܡܕܥܢܘܬܝ ܒܘܬ ܕܐܝܐ ܐܣܟܘܠܝܬܝ. ܐܢ ܐܢܐ ܒܩܪܢ ܝܗܒܢ ܚܕܐ ܐܬܘܬܐ ܐܝܢ ܟܐ ܪܫܡܐ، ܟܐ ܚܙܐ ܠܗܘܢ ܝܥܢܝ ܒܐܝܕܬܗ. ܚܪܬܐ ܗܝ ܥܕܢܐ ܕܩܕ ܐܬܘܬܐ ܕܘܙ ܐܡܪܐ ܠܗ، ܟܐ ܐܡܪܢ ܚܝܐ ܓܢܟܝ ܪܒܐ ܕܘܙ ܝܗܘܐ، ܟܐ ܐܡܪܢ ܗܕܟܐ ܝܘܕܢܝ ܡܢ ܚܕܘܬܐ. ܒܣܝܡܐ ܪܒܐ. ܒܣܝܡܬܐ ܪܒܐ. ܗܠܒܬ ܡܛܐ ܠܢ ܠܡܠܦܢܐ ܐܚܪܝܐ، ܗܘ ܕܝܠܗ ܙܘܕܐ ܡܢ 25 ܫܢ̈ܐ ܓܘ ܚܩܠܐ ܕܡܠܦܬܐ، ܓܘ ܡܕܪ̈ܫܝܬܐ ܕܣܘܝܕܢ، ܡܫܩ ܠܗ ܦܪ̈ܝܫܐ ܦܪ̈ܝܫܐ، ܘܗܠܒܬ ܦܝܫܐ ܝܠܗ ܝܕܝܥܐ ܚܕܐ ܐܘܪܚܐ ܪܒܐ ܐܠܨܝܬܐ ܘܐܢܢܩܝܬܐ ܚܕ ܙܡܪܐ. ܘܐܢܐ ܝܕܥܢ، ܦܝܠܡܐ ܕܝܗ ܡܛܝܐ ܝܢܐ ܠܐܪܡܝܢܝܐ ܘܓܘܪܓܝܐ ܘܡܘܣܟܘ ܘܐܡܪܝܟܐ ܘܐܘܣܬܪܠܝܐ ܘܫܪܟܐ. ܒܣ ܗܕܝܐ ܝܠܗ ܫܒܝܩܐ ܫܘܠܐ، ܫܪܝܐ ܝܠܗ، ܝܥܢܝ ܫܪܝܐ ܡܢ ܫܘܠܐ، ܝܥܢܝ ܦܢܚܘܢ ܦܝܫܐ ܝܠܗ. ܐܝܟ ܕܡܘܕܥ ܠܢ ܩܬܘܟܘܢ ܫܡܥܘܢ ܫܡܥܘܢ، ܐܝܬ ܠܗ ܟܘܢܝܐ ܕܒܒܐ ܙܡܪܐ. ܦܩܘܕ. ܗܠܒܬ ܫܡܥܘܢ ܫܡܥܘܢ ܝܠܗ ܫܡܝ، ܘܒܒܐ ܙܡܪܐ. ܡܩܪܝܢ ܠܫܢܐ ܝܡܝܐ ܓܘ ܡܕܪ̈ܫܝܬܐ ܪ̈ܘܫܡܝܐ ܕܐܬܪܐ ܕܣܘܝܕܢ ܡܢ ܟܠܣ 1 ܗܠ ܟܠܣ ܕ9. ܗܘܝܬܘܢ ܒܣܝܡ̈ܐ. ܗܠܒܬ ܐܢܐ ܩܘܒܠ ܠܝ ܫܡܗ̈ܐ ܦܪ̈ܝܫܐ ܩܐ ܫܡܐ ܕܠܫܢܐ ܐܬܘܪܝܐ، ܚܕ ܥܕܢܐ ܐܡܝܪܗ ܣܘܪܝܢܝܐ، ܘܐܚܪܢܐ ܐܡܝܪܗ ܠܫܢܐ ܣܘܪܬ، ܘܚܕܟܡܐ ܡܢܗ ܐܫܘܪܝܐ، ܘܐܢܐ ܒܐܡܪܢ ܐܬܘܪܝܐ، ܠܫܢܐ ܐܬܘܪܝܐ. ܗܠܒܬ ܐܘܦ ܐܢܐ ܐܟܐ ܒܚܫܒܢ ܡܠܦܢܐ ܐܘܦ ܐܢܐ، ܠܐ ܪܒܝ؟ ܗܘܐ ܒܣܝܡܐ ܪܒܐ ܪܒܝ ܡܝܟܐܝܠ ܕܡܘܕܐ ܠܗ ܩܐܠܢ ܝܗܠܐ ܕܡܠܦܢ̈ܐ ܕܠܫܢܐ ܐܬܘܪܝܐ. ܐܢܐ ܦܪܨܘܦܐܝܬ ܝܐܡܪܢ ܠܫܢܐ ܐܬܘܪܝܐ ܕܪܝܐ. ܘܕܝܐ ܒܛܠܒܚ ܡܢ ܪܒܝ ܡܝܟܐܝܠ ܕܡܕܐ ܒܘܬ ܓܢܗ، ܣܒܒ ܐܝܟ ܕܝܕܥܚ ܚܕ ܡܢ ܡܠܦܢ̈ܐ ܥܬܝܩ̈ܐ ܝܠܗ ܠܐܟܐ ܓܘ ܕܐܢܝ ܡܕܪ̈ܫܝܬܐ ܕYjönköping، ܘܟܬܒܐ ܝܠܗ ܘܡܘܠܚܡܐ ܝܠܗ ܟܬܒ̈ܐ ܩܐ ܡܩܪܝܬܐ، ܘܟܬܝܒܐ ܝܠܗ ܟܬܒ̈ܐ ܐܚܪ̈ܢܐ ܦܪ̈ܝܫܐ، ܚܕ ܣܦܪܐ ܐܬܘܪܝܐ ܝܕܝܥܐ. ܦܩܕܘܢ ܪܒܝ، ܡܕܘ ܠܢ ܟܡܐ ܥܕܢܐ ܝܬܘܢ ܡܩܪܘܝܐ ܠܫܢܐ ܘܩܐ ܕܐܝܡܝ ܡܕܪ̈ܫܝܬܐ ܟܐ ܡܩܪܘܬܘܢ ܡܢ ܕܐܝܡܝ ܣܕܪܐ. ܒܣܝܡܐ ܪܒܐ ܪܒܝ ܣܡܝܪ، ܠܕܐܗܐ ܡܩܪܘܬܐ ܩܕܡܬܐ ܘܟܪܝܬܐ. ܕܘܙܘܬܐ ܐܢܐ ܒܥܝ ܠܝ ܒܣܥܬܐ ܗܠ ܟܬ ܗܡܙܡܢ. ܝܥܢܝ ܐܢܐ 36 ܫܢ̈ܐ ܝܘܢ ܡܩܪܘܝܐ ܠܫܢܐ ܐܬܘܪܝܐ. ܝܥܢܝ ܒܥܝ ܠܝ 36 ܣܥܬ̈ܐ. ܐܝܐ ܚܕ. ܫܒܥܐ ܫܢ̈ܐ ܐܚܪ̈ܢܐ ܓܘ ܐܬܪܐ، ܐܢܐ 42، 43 ܫܢ̈ܐ. ܐܢܐ ܡܢܕܝܢ̈ܐ ܒܫܒܩܢ ܠܗܘܢ، ܗܘ ܕܒܥܐ ܝܕܥ ܒܘܫ ܙܘܕܐ، ܥܒܝܕܐ ܝܬܘܢ ܚܕܐ ܬܦܩܬܐ ܥܡܝ، 3 ܣܥܬ̈ܐ، ܓܘ ܒܝܬܐ ܐܬܝܐ ܝܬܘܢ، ܡܢ ܗܘܠܢܕ، ܡܢ ܡܘܣܟܘ، ܥܒܝܕܐ، ܬܡܐ ܚܙܝ ܠܗ، ܠܐ ܠܙܡ ܐܡܪܢ. ܒܣ ܐܢܐ ܒܚܘܬܡܐ ܒܥܝܢ ܕܐܡܪܢ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢܘܟ، ܚܕ ܦܪܨܘܦܐ ܟܫܝܪܐ ܘܚܦܛܢܐ ܓܘ ܕܐܗܐ ܚܩܠܐ، ܐܘܦ ܐܢ ܠܐ ܝܠܗ ܐܗܐ ܫܘܠܐ ܕܝܘܟ ܓܘ ܚܩܠܐ ܕܝܘܕܥܐ، ܐܝܢܐ ܫܩܝܠܐ ܝܘܬ ܐܗܐ ܘܠܝܬܐ ܘܐܗܐ ܘܓܒܘܬܐ ܩܕ ܡܨܬ ܡܩܪܒܬ ܚܕܐ ܚܠܡܬ ܩܐ ܒܢܝ̈ ܐܘܡܬܘܟ ܐܬܘܪܝܬܐ ܐܝܟܐ ܕܝܢܐ ܒܥܡܪܐ. ܘܗܠܒܬ ܐܝܟ ܕܝܕܥܢ ܘܒܠܕ ܝܘܢ، ܠܐ ܗܘܬ ܗܡܫܐ ܓܘ ܘܟܫܘ، ܒܝܠ ܝܪܚܐ ܘܝܪܚܐ ܗܘܬ ܦܪܝܚܐ ܓܘ ܐܘܪܚܐ ܕܛܝܣܬܐ ܠܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܗܕܝܐ ܒܥܕܢܐ ܐܚܪܝܬܐ ܬܪܝ ܬܠܬܐ ܐܬܪ̈ܘܬܐ ܐܘܪܚܐ ܕinternet ܡܨܝ ܠܘܟ ܕܚܙܝܬ ܠܝ ܩܕ ܡܨܬ ܘܩܡ ܡܚܒܪܬ ܗܘܐ ܠܝ ܬܡܠ ܩܕ ܐܕܝܘܡ ܕܡܛܬ ܗܘܐ ܠܐܟܐ، ܗܠܒܬ ܒܣܦܪܚ ܗܘܐ ܐܠܘܟ. ܘܐܝܬܠܢ ܪܒܐ ܪܒܐ ܛܥܢܬܐ ܕܡܢܬܐ ܡܢܘܟ ܩܕ ܗܕܪܘܟ ܥܡܢ ܠܕܐܗܐ ܪܡܫܐ ܕܡܩܪܒܬ ܠܗ ܩܐ ܒܢܝ̈ ܐܘܡܬܐ ܐܬܘܪܝܬܐ ܐܝܟܐ ܕܝܢܐ ܒܥܡܪܐ ܓܘ ܬܒܝܠ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܐ. ܐܢܐ ܐܕܝܘܡ ܝܘܡܐ ܐܝܩܪܝ ܪܒܐ ܓܘܪܐ ܝܠܗ ܘܚܕܘܬܝ ܪܒܐ ܙܝܕܐ ܝܠܗ، ܐܝܡܢ ܕܒܚܙܝܐ ܝܘܢ ܟܡܐ ܦܪ̈ܨܘܦܐ ܟܫܝܪ̈ܐ ܓܘ ܚܩܠܐ ܕܡܠܦܬܐ ܕܠܫܢܐ ܐܬܘܪܝܐ. ܘܐܚܢܢ ܫܒܪ̈ܐ ܕܝܢ ܝܢܐ ܕܥܬܝܕ ܕܝܢ، ܝܢܐ ܐܢ ܘܪܕܐ ܐܢ ܒܝܒܠܐ ܓܘ ܓܢܬܐ ܕܐܘܡܬܐ، ܘܘܪܕܐ ܣܢܝܩܐ ܝܢܐ ܠܬܓܒܪܬܐ، ܘܐܢܝ ܬܓܒܪ̈ܢܐ ܟܫܝܪ̈ܐ ܓܘ ܕܐܗܐ ܚܩܠܐ ܪܒܐ ܣܢܝܩܐ ܝܢܐ ܠܗܝܪܬܐ ܕܐܒܗ̈ܐ ܘܗܝܪܬܐ ܕܒܢܝ̈ ܐܘܡܬܐ ܩܕ ܬܡܡܝ ܘܓܒܘܬܐ. ܘܐܗܐ ܚܕܘܬܐ ܓܘܪܬܐ ܪܒܐ ܝܠܗ ܕܡܬܘܡܡ ܠܘܟܘܢ ܠܐܗܐ ܟܫܝܪܘܬܐ ܕܐܗܐ ܪܡܫܐ، ܠܐܗܐ ܥܒܕܐ، ܕܟܘܦܫ ܠܘܟܘܢ ܐܢܝ ܫܒܪ̈ܐ ܘܝܠ̈ܐ ܙܥܘܪ̈ܐ ܥܡ ܐܒܗ̈ܐ ܠܐܟܐ. ܘܡܢ ܓܒܐ ܕܝܝ ܘܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ، ܪܒܐ ܛܥܢܐ ܝܘܢ ܡܢܬܐ ܡܢ ܟܠܝܗܝ ܕܐܢܝ ܦܪ̈ܨܘܦܐ ܕܫܘܪܟܢܐ ܠܐܟܐ، ܘܦܪܝܫܐܝܬ ܠܐܢܝ ܦܪ̈ܨܘܦܐ ܕܬܘܓܒܪܘܢ ܠܕܐܗܐ ܚܘܪܙܐ ܕܐܗܐ ܪܡܫܐ، ܘܡܢ ܓܘܝܗܝ ܟܠܝܗܝ ܐܢܝ ܡܠܦܢ̈ܐ ܝܩܝܪ̈ܐ. ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ، ܘܐܠܗܐ ܗܝܪܘܟܘܢ ܘܐܠܗܐ ܡܢܬܐ ܡܢܘܟܘܢ. ܐܢ ممكن ܝܐ ܪܒܝ ܣܡܝܪ، ܕܝܗܒܬ ܠܢ ܚܕܐ ܡܘܕܥܢܘܬܐ ܪܒܐ ܪܒܐ ܩܕܡܬܐ ܒܕܗܘ ܫܘܠܐ ܕܝܬ ܦܠܚܐ. ܗܠܒܬ ܝܕܥܚ ܝܘܬ ܡܠܦܢܐ ܓܘ ܒܝܬ ܨܘܒܐ ܕܘܟܫܘ، ܒܣ ܐܝܬܠܘܟ ܪܒܐ ܡܢܕܝܢ̈ܐ ܕܝܬ ܥܒܝܕܐ ܡܛܝܐ ܩܐ ܚܠܡܬ ܕܒܢܝ̈ ܣܘܝܕ ܠܐܟܐ، ܐܬܪܐ ܕܣܘܝܕ. ܚܕ ܡܢܕܝ ܩܕܝܡܐ ܒܣ ܝܗܒܬ ܠܢ ܒܘܬ ܕܝܗ، ܩܕ ܡܠܦܢ̈ܐ ܕܝܢ ܝܕܥܝ ܫܘܠܘܟ ܡܘܕܝ ܝܠܗ. ܐܢܐ ܝܘܢ ܡܠܦܢܐ ܓܘ ܒܝܬ ܨܘܒܐ ܕܠܝܢܝܘܣ، ܓܘ ܡܕܝܢܬܐ ܕܘܟܫܘ ܠܐܟܐ ܓܘ ܡܠܟܘܬܐ ܕܣܘܝܕܢ، ܡܢ ܫܢܬܐ ܕ1996. ܝܘܢ ܡܠܦܢܐ ܕܡܚܪܘܬܐ ܡܝܟܢܝܟܝܬܐ، ܘܗܪ ܒܗܝ ܥܕܢܐ ܝܘܢ ܬܓܒܪܢܐ ܝܢ ܡܗܕܝܢܐ ܕܚܘܪܙܐ ܡܝܟܢܝܟܝܐ ܓܘ ܕܐܗܐ ܒܝܬ ܨܘܒܐ. ܘܚܕ ܡܢ ܫܘܠܢܝ ܝܠܗ ܐܦ ܬܓܒܪܬܐ ܕܗܘܫܩܠܬܐ ܬܒܝܠܝܬܐ، ܝܥܢܝ ܐܣܘܪ̈ܐ ܬܒܝܠܝ̈ܐ. ܘܡܢ ܓܘ ܫܘܠܝ ܠܐ ܝܠܗ ܡܩܪܝܬܐ ܕܓܘ ܒܝܬ ܨܘܒܐ ܕܠܝܢܝܘܣ ܒܠܚܘܕ، ܒܠ ܝܘܢ ܡܘܩܪܝܐ ܓܘ ܝܬܝܪ ܡܢ 20 ܒܝܬ ܨܘܒܐ ܬܒܝܠܝ̈ܐ. ܣܗܡܐ ܙܘܕܐ ܝܘܪܘܦܢܝ̈ܐ ܡܢ ܐܬܪܐ ܕܓܪܡܢ، ܐܣܦܢܝܐ، Poland، Czech Republic، Greece، ܘܒܘܠܓܪܝܐ، ܘܒܠܪܘܣ، ܝܢ ܪܘܣܝܐ ܚܘܪܬܐ. ܘܓܘ ܐܣܝܐ ܡܘܩܪܝܘܢ ܓܘ ܬܐܝܠܢܕ ܟܡܐ ܓܗ̈ܐ، ܓܘ ܒܢܟܘܟ، ܘܓܘ ܫܢܓܗܐܝ ܓܘ China. ܘܓܘ ܡܕܢܚܐ ܡܨܥܝܐ ܡܘܩܪܝܘܢ ܓܘ ܠܒܢܢ، ܓܘ ܒܝܪܘܬ، ܘܓܘ ܬܘܪܟܝܐ، ܓܘ ܐܙܡܝܪ ܘܓܙܢܬܦ. ܘܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܓܘ Eastern Illinois University، ܘܓܘ University of Minnesota ܓܘ Duluth. ܫܘܠܝ ܠܐ ܝܠܗ ܒܣ ܡܩܪܝܬܐ، ܝܠܗ ܐܦ ܬܓܒܪܬܐ، ܡܨܚ ܕܐܡܪܚ ܦܠܓܐ ܕܥܕܢܐ ܝܠܗ ܩܐ ܡܩܪܝܬܐ ܘܦܠܓܐ ܕܥܕܢܐ ܝܠܗ ܬܓܒܪܬܐ ܕܚܘܪܙܐ، ܬܓܒܪܬܐ ܕܐܢܝ ܥܒܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܘܓܘ ܡܩܪܝܬܐ ܥܒܝܕܘܢ ܓܘܪܒܐ ܪܒܐ ܬܪܡܝܬܐ ܕܝܠܘܦ̈ܐ ܦܠܝܚܐ ܝܢܐ ܩܕ ܗܘܐ ܠܗܘܢ ܢܣܝܢܐ ܓܘ ܡܚܪܘܬܐ ܡܝܟܢܝܟܝܬܐ ܡܢ ܩܕܡ ܕܐܙܠܝ ܠܫܪܝܟܘܬܐ ܘܦܠܚܝ. ܘܡܢܗ ܝܠܗ ܡܛܪܣܬܐ ܕܕܪܓܝܬܐ ܩܐ ܐܢܫ̈ܐ ܕܐܝܬܢ ܣܢܝܩܘܝܬ̈ܐ ܦܪ̈ܝܫܐ. ܩܐ ܛܘܦܣܐ ܐܢ ܕܐܝܬܢ ܡܚܝܠܘܬܐ ܓܘ ܦܓܪܐ، ܝܢ ܡܚܝܠܘܬܐ ܓܘ ܡܘܚܐ. ܡܛܘܪܣܘܟ ܕܪܓܝܬܐ ܦܪܝܫܐ ܩܐ ܕܐܢܝ ܦܪ̈ܨܘܦܐ، ܘܐܗܐ ܚܘܪܙܐ ܦܝܫܐ ܝܠܗ ܚܕ ܬܦܩܬܐ ܕܪܒܝ ܘܠܘܕܝܐ ܕܐܬܝܐ ܡܢ ܐܬܪܐ ܕܗܘܠܢܕ، ܥܒܝܕ ܠܗ ܡܢܝ ܓܘ ܒܝܬ ܨܘܒܐ ܕܝܢ ܘܡܘܚܙܐ ܠܝ ܚܕܟܡܐ ܛܘܦܣ̈ܐ ܡܢ ܕܐܢܝ ܬܪܡܝܬܐ ܝܢ ܦܠܛܐ ܕܐܢܝ ܬܪܡܝܬܐ، ܘܬܡܐ ܗܘܡܙܡ ܠܝ ܘܡܘܚܙܐ ܠܝ ܡܢ ܫܪܝܬܐ ܕܪܫܡܐ ܘܗܪܓܐ ܕܓܘ ܡܘܚܐ ܗܠ ܕܝܠܗ ܒܪܫܡܐ ܠܘܪܩܐ، ܘܒܬܪ ܕܐܝܓܗ ܡܛܪܘܣܐ ܝܠܗ ܠܐܗܐ ܕܪܓܝܬܐ ܟܝܢܝܐ، ܘܐܢܝ ܕܪܓܝܬܐ ܦܝܫܐ ܝܢܐ ܗܘܝܠܗ ܐܝܟ ܕܫܢ̈ܐ ܩܐ ܕܐܢܝ ܦܪ̈ܨܘܦܐ ܕܣܢܝܩܐ ܐܠܝܗܝ. ܘܗܠ ܐܕܝܘܡ ܝܘܡܐ ܝܬܐ ܠܝ ܚܘܛܐ ܡܠܠܐ ܝܢ ܗܡܙܡܝܬܐ ܒܬܠܝܦܘܢ ܡܢ ܐܢܫ̈ܐ ܛܥܢܐ ܡܢܬܐ ܡܢ ܟܡܐ ܫܢ̈ܐ ܗܪ ܐܢܝ ܕܪܓܝܬܐ ܦܝܫܐ ܝܢܐ ܡܘܦܠܚܐ. ܘܐܦ ܐܝܬ ܠܝ ܚܕܟܡܐ ܢܣܝܢܐ ܓܘ ܒܘܨܝܐ، ܘܠܐ ܝܠܗ ܗܘܓܬ ܕܘܪܢ ܒܥܘܡܩܐ، ܣܒܒ ܝܐܙܠܢ ܬܦܩܢ ܘܫܪܟܢ ܓܘ ܠܘܡܕ̈ܐ ܬܒܝܠܝ̈ܐ ܒܘܬ ܡܚܪܘܬܐ ܡܝܟܢܝܟܝܬܐ ܘܒܘܬ ܐܘܪܚܐ ܕܡܠܦܬܐ ܓܘ ܒܝܬ ܨܘܒܐ. ܒܚܫܒܢ ܪܒܐ ܡܘܙܝܕܐ ܠܝ ܗܡܙܡܬܝ. ܝܥܢܝ ܐܚܢܢ ܐܢ ܕܥܬܝܕ ܗܠܒܬ، ܐܢܐ ܒܠܟܐ ܕܗܘ ܒܘܫ ܓܘܪܐ ܝܘܢ، ܠܐ ܡܕܥ ܐܝܬ ܠܝ ܚܕ ܕܘܪܐ ܠܕܦܢܝ ܫܝ ܐܘ. ܝܥܢܝ ܐܢ ܗܘܐ ܠܟ ܕܐܢ ܗܘܝܠܘܬܐ ܓܘ ܐܩܠܬܢ ܠܐܟܐ، ܡܨܚ ܐܬܚ ܐܝܬ ܠܢ ܚܕ ܕܪܓܬܐ ܩܕ ܡܨܚ ܓܘܓܚ ܝܢ ܠܐ؟ ܩܡܘ ܠܐ ܪܒܝ، ܒܣ ܡܕܬ ܠܝ ܘܫܘܠܐ ܒܬ ܦܐܫ ܬܘܓܒܪܐ. ܗܕܝܐ ܓܘ ܒܝܬ ܨܘܒܐ ܕܝܢ، ܝܥܢܝ ܡܟܢܫܢܝܬܐ ܕܠܝܢܝܘܣ، ܐܝܬ ܚܕ ܡܢܝܢܐ ܕܐܬܘܪ̈ܝܐ ܐܢ ܕܝܕܥܢ ܒܝܗܝ، ܐܢ ܕܐܡܪܚ ܐܬܘܪ̈ܝܐ ܡܕܢܚܝ̈ܐ، ܐܝܬܠܢ ܒܝܠ 15 ܗܠ 20 ܩܪܝܐ ܓܘ ܦܐܘ̈ܐ ܦܪ̈ܝܫܐ، ܘܬܪܝ ܡܢܝܗܝ ܒܩܪܝܐ ܝܢܐ ܓܘ ܦܐܘܐ ܡܝܟܢܝܟܝܐ، ܚܕ ܡܢܝܗܝ ܕܝܗ ܒܩܪܝܐ ܝܠܗ ܕܪܓܐ ܕܡܓܣܬܪ، ܦܪܝܩܐ ܝܠܗ ܕܪܓܐ ܕܒܟܠܘܪܝܘܣ ܘܩܪܝܐ ܝܠܗ ܓܘ ܕܪܓܐ ܕܡܓܣܬܪ، ܘܗܘ ܐܚܪܢܐ ܒܩܪܝܐ ܝܠܗ ܗܠܐ ܓܘ ܕܪܓܐ ܕܒܟܠܘܪܝܘܣ. ܘܐܝܬܠܢ ܓܘ ܦܐܘ̈ܐ ܦܪ̈ܝܫܐ ܐܝܟ ܡܚܪܘܬܐ ܕܒܢܝܢܐ، ܐܝܟ ܐܪܕܟܠܘܬܐ، ܘܐܝܟ ܝܘܠܦܢ̈ܐ ܢܦܫܢܝ̈ܐ ܐܡܪܝܢ ܠܗ، psychology. ܘܦܪ̈ܝܫܐ. ܘܐܝܬ ܠܝ ܐܢܐ ܚܕ ܒܓܘܢܝ ܬܪܝ ܒܢܬ̈ܝ ܩܪܝܐ ܝܢܐ ܬܡܐ، ܒܪܬܝ ܐܝ ܓܘܪܬܐ ܩܪܝܐ ܝܠܗ ܩܕ ܦܝܫܐ ܡܠܦܢܬܐ ܓܘ ܡܕܪܫܬܐ ܡܬܩܕܡܢܬܐ، ܘܒܚܝܠܐ ܕܐܠܗܐ ܒܬ ܦܪܩܐ ܒܥܕܢܐ ܩܘܪܒܐ، ܘܒܪܬܝ ܬܪܝ ܒܩܪܝܐ ܝܠܗ ܒܘܬ ܝܘܠܦܢ ܚܦܪܐ، archaeology ܝܠܗ، ܝܘܠܦܢ ܚܦܪܐ. ܐܗܐ ܫܢܬܐ ܝܠܗ ܡܫܘܪܝܬܐ، ܒܫܩܠܐ ܥܕܢܐ ܗܠ ܐܝܓܗ ܕܦܪܩܐ. ܘܡܢܕܪܫ ܒܛܥܢܘܢ ܡܢܬܐ ܪܒܐ ܡܢܘܟܘܢ، ܗܘܝܬܘܢ ܪܒܐ ܒܣܝܡܐ.